པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་Mid-Latitude Region Network ཟེར་མི་རྒྱལ་སྤྱིའི་ལོ་ལྟར་གྱི་གྲོས་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་དེ་ཡང་སྲིད་བྱུས་ཞིབ་འཚོལ་དང་གྲོས་བསྡུར་དེ་ལས་གནམ་གཤིས་འགྱུར་བའི་དང་ལེན་དང་བཟའ་འཐུང་དེ་བཟུམ་སྦེ་ནུས་ཤུགས་དང་སྐྱེ་ལྡན་རིམ་ལུགས་ལུ་གཙོ་བོ་བཏོན་མི་རྒྱལ་སྤྱིའི་གྲོས་འཛོམས་ཅིག་ཨིན་མས། ཏེ་ཞལ་འཛོམས་སྒོ་འབྱེད་ཀྱི་སྐབས་ཏཱ་ར་ཡ་ན་གཞི་ཚོགས་དང་ཀོ་རི་ཡ་གི་གཙུག་ལག་སློབ་སྡེ་ཨོ་ཇི་ཡོང་རེ་ཟི་ལེནསི་སྤེལ་ཁང་དང་གཅིག་ཁར་ལུ་གནམ་གཤིས་མཐུན་འགྱུར་དང་ཡུན་བརྟན་གོང་འཕེལ་དེ་ལས་མཐའ་འཁོར་ཉམས་སྲུང་དང་མི་སྡེ་དཔལ་འབྱོར་གོང་འཕེལ་ནང་མཉམ་འབྲེལ་འབད་ནི་གི་ལོ་གཉིས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་ཞལ་འཛོམས་འདི་གཟའ་མིག་དམར་གྱི་ཚེ་མཇུག་བསྡུ་ནི་ཨིནམ་ད་དེ་ནང་ལུ་འབྲུག་དང་བལ་པོ་མོང་གོ་ལི་ཡ་དང་སའུཐ་ཀོ་རི་ཡ་ལས་མི་23གྱིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། དར་དཀར་ན་རྫོང་ཁག་གཙང་ཁ་རྒེད་འོག་གི་མི་སེར་ཚུ་སྲུང་སྐོར་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་བའི་རེ་བ་བསྐྱེད་དེ་འདུག། ཏེ་དེ་ཡང་ཟམ་ཅིག་རྐྱབ་ད་པ་ཅིན་རྒེད་འོག་འདི་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་ཐལ་ཏེ་སྦེ་འགྲོ་འགྲུལ་གྱི་དུས་ཚོད་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་མཁས་མཆོག་སྡེ་ཚན་ཅིག་གིས་ས་གནས་དེ་ཁར་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ནུག། ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་གཙང་ཁ་སྟོད་དང་ལ་རྒྱབ་རྒེད་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོཝ་ད་ལམ་བསྐོར་ཏེ་འགྱོ་དགོཔ་ཨིན་མས། དེ་ལས་གཙང་ཁ་སྨད་ཁ་ཐུག་དགེ་ལེགས་ཆུ་སྤྱི་འོག་ནང་སྡོད་མི་ཚུ་ཁོང་རའི་སྣུམ་འཁོར་ཚུ་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་ས་གནས་སེ་རུ་ཊར་ཟེར་སར་བཞག་ཞིནམ་ལས་རྐང་སྟོང་སྦེ་སྤྲིན་ཟམ་ཅིག་ཡོད་མི་འདི་བརྒལ་ཏེ་འགྱོཝ་ཨིན་མས། र यहीँबाट चाहिँ सर्टकट हाम्रो पुल भइदिएदेखि चाहिँ एकदमै राम्रो। སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་དང་འབྲུག་རྒྱལ་སྒང་རྒེད་འོག་གི་ས་གནས་ལ་ལུ་ཅིག་ཡང་ཕན་ཐོགས་ཚུགས། ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོནམ་མས། अब यो पुलले गर्दा एकदम दुःख छ। उता बाबेथाङबाट घुमेर यहाँ सिरुटर आइपुग्दाखेरि ང་བཅས་ཀྱི་གཡུས་ཁ་ལས་བ་བི་ཐང་བརྒྱུད་དེ་སི་རུ་ཊར་ཚུན་ཚོད་ཀི་ལོ་མི་ཊར་30དེ་ཅིག་འགྱོ་དགོ། ཏེ་སྲུང་སྐོར་ཆུ་གུ་ལས་ཟམ་ཅིག་ཡོད་པ་ཅིན་ཀི་ལོ་མི་ཊར་3ལས་བརྒལ་འགྱོ་མི་དགོ། त्यसले गर्दाखेरि हामीलाई एकदमै दुःख छ। सरकारले हामीलाई दिनुभएको छ। གཞུང་གིས་ང་བཅས་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་གེ་ཟེར་གསུངས་ཡི། ཁ་ཙ་ཁ་ཉིནམ་འོས་འབབ་ཀྱི་བརྟག་ཞིབ་ཡང་འབད་ཡི། ཏེ་གཞུང་གིས་ཟམ་རྐྱབ་ནི་འདི་གཙོ་རིམ་ཅིག་སྦེ་མགྱོགས་པ་ར་འགོ་བཙུགས་ཚུགས་པ་ཅིན་བཀའ་དྲིན་ཆེ་ནི་མས། सबै इन्जिनियरले पनि नापजोख गरिदिनु भएको छ। གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་དར་དཀར་ན་རྫོང་ཁག་དེ་ལས་གཙང་ཁ་རྒེད་འོག་བདག་སྐྱོང་ཚུ་ལས་མཁས་མཆོག་སྡེ་ཚན་ཅིག་གིས་ཁ་ཙ་ཁ་ཉིནམ་སེ་རུ་ཊར་ལུ་ཟམ་རྐྱབ་ནི་སྦེ་ཡོད་མི་ས་གོ་ནང་ལྟ་སྐོར་འབད་ནུག། ཏེ་ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ས་གནས་དེ་ཁར་ཟམ་རྐྱབ་ནི་འདི་སྡེ་ཚན་གྱི་ཁ་ཐུག་ལས་བརྟག་ཞིབ་འགོ་འདྲེན་འཐབ་མི་ལུ་རག་ལས་འོང་ཟེར་གསུངས་ཡི། ད་འགན་ཁུར་འདི་ང་བཅས་ལུ་ལྷན་ཁག་ལུ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་འདི་ས་གནས་གཞུང་ལུ་ཕོག་སྟེ་འོང་ལགས། ད་ང་བཅས་ར་གཞུང་ལམ་འབད་བ་ཅིན་ཧའི་ཝེ་དང་རྫོང་ཁག་རོཌ་འབད་བ་ཅིན་ང་བཅས་ལུ་ཕོག་སྟེ་འོང་། ད་ཨིན་ས་ཅི་རུང་ཏེ་རོགས་ཁྱེད་ཚོགས་འདི་ཚུ་གིས་ཁྱེད་རའི་གི་སྡེ་ཚན་གྱི་རོགས་བཏུབ་པས། འདི་ནང་ལུ་འོས་འབབ་འདུག་ཟེར་བ་ཅིན་ད་མ་དངུལ་འདི་མེད་ལགས། ཚད་གཞི་13ནང་ལུ་མ་དངུལ་མེད། ཏེ་ག་དེམ་ཅིག་སྦེ་ད་རོགས་ཁྱེད་རའི་ད་སྡེ་ཚན་གྱི་ད་ཁོང་ར་གི་ཁྱེད་ཚོགས་འདི་ཚུ་གི་འོས་འབབ་འདུག་ཟེར་བ་ཅིན་ད་མི་སེར་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་སྔོན་འགོ་གི་ང་བཅས་ཀྱིས་ཕྱག་ལཱ་འདི་ཚུ་འབད་དགོ་པས། ཕི་ཟི་བི་ལི་ཊི་ཨ་ནི་འདི་ཚུ། གཙང་ཁ་རྒཔོ་གིས་བརྒྱུད་འཕྲིན་ནང་སྦེ་ཟམ་འདི་ག་དེ་མགྱོགས་མགྱོགས་དགོཔ་ཡོད་ཟེར་བཤད་ཅི། མདང་ཞག་སར་ཝེ་ནང་ལུ་འདི་ང་གིས་ཁོང་གི་སར་ཝེ་ཨིན་ཇི་ནིར་ཨིན་པ་ཅིན་ཨི་ཅིག་5ཀོ་རོར་དེ་ཅིག་7ཀོ་རོར་དེ་ཅིག་རེ་འགྱོ་ནི་མས་མི་ལང་ནི་མས་ཟེར་ཁོང་གིས་སླབ་སྟེ། དེ་ལས་ཨ་ནི་སྦེ་སླབ་སྟེ་ད་དེ་ལས་ང་གིས་ཡར་ཨེམ་པི་དང་ཁོང་བློན་པོ་ལུ་ཞུ་འབདཝ་ད་འདི་ཨ་ནི་2ཀོ་རོར་ལྷགཔ་ཅིག་ཡོད་མི་འདི་ད་ལྟོ་འགོ་བཙུགས་ནི་གི་ཉེན་འཛིན་མ་དངུལ་ཨིན། འདི་མ་ལང་མི་འདི་ང་བཅས་གནང་གེ་ཟེར། ཏེ་མ་འདི་མ་པ་ཨེ་པུརུབ་འདི་ཏན་ཏན་ར་ཨིན་ཟེར་མི་འདི་ཁོང་གིས་ང་བཅས་ལུ་དེ་སྦེ་གསུངས་ཡི་ལགས། ང་བཅས་རྒེད་འོག་ལུ་འདི། ཆུ་འདི་གུ་ལས་ཟམ་རྐྱབ་ད་པ་ཅིན་འགྲོ་འགྲུལ་གྱི་དུས་ཚོད་མར་ཕབ་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཚོང་ལམ་ཡར་དྲག་བཏང་ཚུགས་པའི་ཁེ་ཕན་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་སག་སྟེང་འདི་ཧེ་མ་འབད་བ་ཅིན་མཐའ་ཟུར་གྱི་ས་གོ་ཅིག་སྦེ་བརྩིས་ཏེ་གཞན་ལུང་ཕྱོགས་ཚུ་དང་འབྲེལ་བ་གནམ་མེད་ས་མེད་ཅིག་མེདཔ་ལས་མཐའ་འཁོར་ཡང་གཙང་སྦྲ་དང་ལྡནམ་སྦེ་ཡོདཔ་ཨིན་མས། ཨིན་རུང་ད་རེས་རྒེད་འོག་དེ་ནང་ལུ་སྣུམ་འཁོར་ཚུ་ལྷོད་དེ་ཚོང་ཁང་བཙུགས་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འབད་ནི་གི་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སག་སྟེང་རྒེད་འོག་བདག་སྐྱོང་གིས་ཕྱགས་སྙིགས་བཀོ་ས་གི་ས་གོ་གསརཔ་ཅིག་ར་བ་དགོ་ཡོདཔ་ལས་དཀའ་ངལ་དེ་སེལ་ཚུགས་པའི་རེ་བ་ཡོདཔ་ཨིན་མས། སག་སྟེང་རྒེད་འོག་ནང་ཆུ་ཤོག་དང་གཞན་ཕྱགས་སྙིགས་འཛིན་སྐྱོང་འཐབ་ནི་ནང་དཀའ་ངལ་ཐོན་ཏེ་འདུག། ཏེ་རྒེད་འོག་འདི་ནང་སྡོད་མི་ཚུ་གིས་ད་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་སྟེ་ཕྱགས་སྙིགས་ཀེ་ཇི་600དེ་རེ་འཐུ་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་གྲས་ལས་འདམ་སྤྱི་དང་ལྕགས་སྤྲི་ཚུ་བཙོང་དོ་ཡོད་རུང་ཆུ་ཤོག་ཚུ་བདག་འཛིན་མི་འཐབ་དོ་ཡོདཔ་ལས་གཡུས་ཚན་གྱི་ཟུར་ཁར་གནས་སྐབས་ཀྱི་ཕྱགས་སྙིགས་བཀོ་ས་ཅིག་ཡོད་མི་འདི་ནང་བཀོཝ་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་རྙིངམ་འདི་བཟོ་སྟེ་ལོ་ལྔ་ལྷགཔ་ཅིག་ཡར་སོངམ་ལས་འདི་ལྟེམ་སྟེ་གང་ཡོདཔ་མ་ཚད་ར་བ་ཡང་ལེགས་ཤོམ་སྦེ་མ་གོ་བར་ཡོདཔ་ལས་རོ་ཁྱི་དང་ནོར་ཚུ་གིས་སློང་སྟེ་ཕྱགས་སྙིགས་ཚུ་ག་ལྷོད་སར་འབག་བསྐྱལ་དོ་ཡོདཔ་སྦེ་བཤད་ཅི། འདི་ཨ་ཙི་ཚོང་ཁང་འབད་ནི་ཨ་ཙི་མངམ་ར་ཐོན་མས་ཟེར། དེ་འབདཝ་ད་ཕྱགས་སྙིགས་འདི་ད་ལྟོ་ང་བཅས་བཀོ་ས་འདི་མར་ཨ་ནི་ཡུལ་གྱི་ལྷ་ཁང་གི་རྩ་བར་ཡོད་པ་ལགས། ཨ་ནཱ་ལུ་བཀོ་དོ་ལགས་ཟེར། ང་ར་འབད་བ་ཅིན་ཕྱགས་སྙིགས་བཀོ་ས་འདི་ནཱ་མི་བཏུབ་པས་ཟེར་མནོཝ་མས་ཟེར། ཨ་ཙི་ཅིག་ད་རོགས་མར་ལས་གེམ་སྦོམ་ཤོས་སྦོམ་ཤོས་ནཱ་ལྷོད་མས་པ་ཏེ་ཟེར། དེ་འབདཝ་ད་ནཱ་ག་ར་ད་རུང་རྐངམ་འདི་མེད་མས་པ་ཏེ་ག་ར་ཨ་ནི་སྦེ་བཀོ་བཞག་ནི་མེན་ན་ཟེར། ཨ་ནི་འབད་ནི་ཨ་ཙི་མི་འཇའ་བས་ཟེར། ནཱ་འདི་མི་དགའ་ཟེར་མནོཝ་མས་ང་འདི། ཨ་ཙི་ཕར་ཟུར་ཁ་ལས་ཕར་བཀོ་ནི་རེ་བཟོ་བ་ཅིན་དྲག་ནི་མས་ཟེར་མནོཝ་མས་ཟེར། གཙང་སྦྲ་གི་ཉིནམ་ཟེར་བརྩི་སྲུང་ཅིག་ཞུ་དོ་ལགས། གཙང་སྦྲ་གི་ཉིནམ་ཨ་རྟག་ར་ཏེ་དུས་ལུ་འབད་དུས་ལུ་ཏེ་དུས་ལུ་འབད་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་གནམ་མེད་ས་མེད་ཅིག་ད་ཧེ་མ་བ་ཏེ་ཧིང་སངས་ས་ར་ཡར་སོ་ཡི་ཟེར་ཞུ་ནི། ཏེ་ད་ནཱ་ཕྱགས་སྙིགས་ག་ཐོབ་གུ་ཐོབ་བཀོ་རང་བཞིན་གནས་སྟངས་ལུ་ཡང་གནོད། ཏེ་རང་བཞིན་ཚལ་མ་ནང་ཡོད་མི་སེམས་ཅན་འདི་ཚུ་ལུ་ཡང་གནོད། ཏེ་མར་ཕྱི་རོགས་ཕྱི་རྒྱལ་ལས་འོང་མི་གི་ལྟ་བཤལ་འདི་ཚུ་ལུ་ཡང་ཏེ་ནཱ་སག་སྟེང་ལུ་གནམ་མེད་ས་མེད་ཏེ་རོགས་ཕྱགས་སྙིགས་མེད་པར་གནམ་མེད་ས་མེད་སེམས་དགའ་ཏོག་ཏོ་ཡོད་ཟེར་འོང་མར་ལས་བྱོནམ་འབདཝ་ད་ནཱ་ལུ་ཏེ་ལྷོདཔ་ཅིག་ཏེ་ཨ་ཙི་ཕྱགས་སྙིགས་ཡང་གནམ་མེད་ས་མེད་ཅིག་ནཱ་ཕྱགས་སྙིགས་ལེ་ཤ་འདུག་ཟེར་རོགས་གསུངས་ཏེ་ཟེར་གོ་ཡི་ལགས། ཏེ་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་མེ་བཏང་གེ་ཟེར་བར་དུ་པ་འདི་སག་སྟེང་གི་གནས་བདག་ཨ་མ་ཇོ་མོ་ལུ་མ་བཏུབ་པའི་ཡིད་ཆེས་བསྐྱེདཔ་ཨིནམ་ལས་ཕྱགས་སྙིགས་མེ་བཏང་ནི་འདི་མ་རུངམ་ཅིག་ཨིན་ཟེར་བཤད་ཅི། སྟབས་མ་བདེཝ་འདི་སེལ་ནིའི་དོན་ལུ་རྒེད་འོག་བདག་སྐྱོང་གིས་ཟླཝ་དག་པ་ཅིག་གི་ཧེ་མ་ཕྱགས་སྙིགས་བཀོ་སའི་ས་གོ་གསརཔ་ཅིག་ར་བ་སྒོར་ཏེ་རྐྱབ་ཡོདཔ་ཨིན་མས། ཏེ་ལོ་10དེ་ཅིག་གཡོག་བཀོལ་བཏུབ་ནི་ཨིན་མི་ཕྱགས་སྙིགས་བཀོ་སའི་ས་གོ་འདི་གཡུས་ཚན་འདི་ནང་ལས་ཀི་ལོ་མི་ཊར་2ཀྱི་ས་ཁར་རྐྱབ་ཡོདཔ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་2མ་ལངམ་ཅིག་བཏང་ནུག། ཕྱགས་སྙིགས་བཀོ་སའི་ས་གོ་གསརཔ་འདི་གིས་རྒེད་འོག་ནང་གི་ཁྱིམ་གུང་པ་300དེ་ཅིག་ལུ་ཡུན་བརྟན་གྱི་ཕྱགས་སྙིགས་འཛིན་སྐྱོང་འཐབ་སྟེ་གཙང་སྦྲ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་འདི་ཡར་དྲག་སོང་ཡོདཔ་ཨིན་མས། ཏེ་དེ་ཡང་གསོ་བའི་ལྟེ་བ་ཚུ་ནང་ལས་ཕར་Wash Feed Program ཟེར་མི་ཆུ་དང་གཙང་སྦྲ་བཏོན་ནི་གི་མཐུན་རྐྱེན་ཚུ་བཙུགས་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ད་ལས་ཕར་དབང་པོ་སྐྱོན་ཅན་དང་མི་རྒན་ཤོས་དེ་ལས་ཨ་ལུ་ཚུ་གི་དོན་ལས་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཧེ་མའི་བདུན་ཕྲག་ནང་རྒྱལ་ཁབ་ནང་འཁོད་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ཕུན་ཚོགས་གླིང་ལུ་འགོ་འདྲེན་འཐབ་མི་རྒྱལ་ཡོངས་གསོ་བའི་འཕྲོད་བསྟེན་ལས་རིམ་ཅིག་ནང་གྲལ་ཁར་གཏོགས་ནུག། དེ་ཁར་ཁོང་གྲལ་ཁར་གཏོགས་མི་ཚུ་གིས་གསོ་བའི་འཕྲོད་བསྟེན་ལས་རིམ་འདི་ནང་སྟབས་མ་བདེཝ་ཡོད་མི་དང་གྲུབ་འབྲས་ཐོན་ཡོད་མི་ཚུ་གུ་གྲོས་བསྡུར་འབད་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལས་རིམ་འདི་གིས་གཙང་སྦྲ་འཕྲོད་བསྟེན་ཡར་དྲག་སོང་སྟེ་ཡོད་རུང་ད་རུང་མཐུན་རྐྱེན་ཚུ་ཁ་སྐོང་བཙུགས་དགོཔ་འདུག་ཟེར་བཤད་ཅི། ད་ལྟོ་ཚུན་ཚོད་ལོ་ལྔ་འཆར་གཞི་དང་པ་ལས་འགོ་བཙུགས་ད་ལྟོ་ཚུན་ཚོད་ང་བཅས་འཆར་གཞི་བརྩམ་མི་འདི་ཚུ་ཨ་ཙི་ཅིག་ང་བཅས་ཀྱི་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་ཟེར་མི་འདི་དང་ཏེ་གཙང་སྦྲ་འཕྲོད་བསྟེན་འདི་ཨ་ཙི་ཅིག་ང་བཅས་ཀྱི་སེམས་ཁར་ འདྲེན་མ་ཚུགས་པར་འཆར་གཞི་དེ་སྦེ་ཡར་སོངམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་ད་ལས་ཕར་ང་བཅས་ད་ང་བཅས་ར་འཆར་གཞི་དང་ལས་སྣ་ག་ཅི་ར་བརྩམས་ཏེ་འབད་རུང་ཏེ་ང་བཅས་ཀྱིས་སེམས་ཁར་བཞག་དགོཔ། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་དབང་པོ་སྐྱོན་ཅན་ལེ་ཤ་ཡོད། ཏེ་དེ་ཚུ་ཡང་ཐུགས་ཁར་བསྣམས་སྦེ་སྦེ་ཏེ་འཆར་གཞི་བརྩམ་དགོ་ནི་བཟུམ་ཅིག་དང་། ད་ལས་ཕར་ཏེ་འདི་ད་ད་ལྟོ་འབད་བ་ཅིན་ཏེ་བཟོ་ཚུགས་ནི་གི་འོས་འབབ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལས་ཕར་ད་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ཁག་གི་BHU འདི་ཚུ་གི་ནང་ལས་ཕར་ཡང་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་བཏུབ་པའི་གི་ཆབ་གསང་འདི་ཚུ་བཟོ་དགོ་པའི་གི་ཏེ་ཁོང་ལུ་ང་བཅས་རའི་རྒཔོ་མཉམ་རོགས་འདི་ཚུ་དང་ཏེ་རྒེད་འོག་ཁག་གི་BHU འདི་ཚུ་ནང་ལས་ཕར་ལུ་ཏེ་ང་བཅས་ཁ་ཐུག་ལས་སླབ་དགོཔ་འབད་རུང་ནཱ་ལས་དེ་སྦེ་ཨེསི་ཨེམ་བི་གི་ཁ་ཐུག་ལས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་དེ་ནང་ལུ་ཏེ་ཕོ་མོ་འདྲ་མཉམ་གྱི་ཏེ་འབད་བའི་སྒང་ལས་ཕོ་དང་མོ་སྦེ་ཆབ་གསང་འདི་ཨིན་ཅི་མིན་ཅི་དགོཔ་སྦེ་ཡོད་ལགས། ཏེ་ཨ་ནི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་ཏེ་ཐོ་ནང་ལས་ཏེ་ཁོང་གི་ཚད་གཞི་ལེགས་ཤོམ་མི་ཐོན་ལགས། ཏེ་འདི་དང་ཅོག་ར་འཐདཔ་སྦེ་དེ་ལས་འདི་ནང་ལུ་ཕོ་མོ་འདྲ་མཉམ་རྐྱངམ་ཅིག་མེན་པར་འབད་ཞིན་ན་གང་ག་གན་གི་དབང་པོ་སྐྱོན་ཅན་གྱི་ཡོད་མི་གི་དོན་ལས་ཆབ་གསང་ཅིག་ལེགས་ཤོམ་སྦེ་ར་བཙུགས་དགོཔ་སྦེ་ཡོད་ལགས། ཏེ་ད་ཆབ་གསང་འདི་ནང་ལུ་མཐུན་རྐྱེན་འདི་ཚུ་ཡང་ག་ར་མ་ཚང་ཚངམ་སྦེ་ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ག་འབད་དེ་འབད་རུང་ཏེ་ལོངས་སྤྱོདཔ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་གི། ཏེ་ལས་རིམ་འདི་ཡང་གསོ་བའི་ལྷན་ཁག་གིས་འབྲུག་ལུ་ཡོད་མི་SNV བྷུ་ཊཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་ལས་རིམ་འདི་གིས་ཡུན་བརྟན་གསོ་བའི་གཙང་སྦྲ་འཕྲོད་བསྟེན་གྱི་ལམ་ལུགས་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་དང་ས་གནས་ལ་ལུ་ཅིག་ནང་ཁཝ་དང་ཡང་ཅིན་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་ས་ཐག་རིང་སར་ལམ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡང་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པའི་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བེ་གླང་དྲ་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་21ལས་གནམ་གང་ཚུན་བེ་གླང་དྲ་ཀ་སྒོ་ཕུར་གསུམ་གྱི་མཆོད་རྟེན་གསར་བཞེངས་གྲུབ་པའི་གི་སྐུ་མདུན་ལུ་སྦེ་སྤྱིར་འཛམ་གླིང་བསྟན་སྤྱི་ཡི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡི་དགོངས་གཏེར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ལུ་བར་ཆད་བཟློག་ནི་དང་ཐུགས་དོན་སྒྲུབ་ཐབས་ལུ་དམིགས་ཏེ་སྐྱབས་འཛིན་ཀ་ཐོག་སི་ཏུ་རིན་པོ་ཆེ་ཡི་དབུ་བཞུགས་ཀྱི་ཐོག་ལས་དགོན་སྡེ་ཞལ་གྲངས་150དེ་ཅིག་གིས་བདུད་འཇོམས་གླིང་པའི་གི་ཟབ་གཏེར་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་གནང་ནི་ཨིནམ་ལས་འབྲེལ་བའི་སྦྱིན་བདག་དང་དད་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་174103ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོགས་དང་AVR དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdel.wangchuk@bt.bt དང་jiwan.kuikel@bt.bt དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10:30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། BTT ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་སྤ་རོ་པི་སི་གི་དོན་ལུ་མི་ཊར་40དང་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དེ་ལས་དབང་འདུས་ཨེགསི་ཅེནཇ་གི་དོན་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་སྤུ་ན་ཁ་པི་སི་གི་དོན་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་མཇུག་ར་ཧཱ་པི་སི་གི་དོན་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8ཉིནམ་ཆུ་ཚོད་12:30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་པདྨ.དབང་འདུས2573@bt.bt དང་ཀླད་ཀོར་2343434 དང་ཐད་ཀར་ཨང་4*27 ནང་ལུ་འབྲེལ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་ཅིག་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ཟེར་གྱི་དཔྱེ་བཟུམ་སྦེ་ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་འཐབ་སུ་བཏབ་སྟེ་གི་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་གོ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གི་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གི་སྦེ་ད་རེས་ཉིནམ་གཅིག་དྲོ་པ་ཆུ་ཚོད་10 ལས་འགོ་བཙུགས་ཕྱི་རུ་ཆུ་ཚོད་6 ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་བལྟ་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000 དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་90% དེ་ཅིག་གིས་ཧ་མ་གོ་བར་འདུག་ཟེར། 40% གིས་དེ་ཧ་གོ་དེ་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གི་སྦེ་ད་རེས་ང་བཅས་གོ་བརྡ་གི་ལས་རིམ་ནང་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ད་རེས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་ཨེཆ་ཨེ་པ་སྒོམ་ཨུ་རྒྱན་ནཱ་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ད་ང་བཅས་ར་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་འགྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིན་ན་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། ད་ཨ་ནཱ་མ་རྩ་འདི་ཨ་ནེམ་ཅིག་བཙུགས་ད་ཏེ་ཨ་ནེམ་ཅིག་བཙུགས་པ་ཅིན་ང་བཅས་ཁ་ཐུག་ལས་ཏེ་ཉིནམ་དག་པ་ཅིག་གི་ནང་འཁོད་ར་ཏེ་ནི་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིབ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ ཏེ་ཁོང་གིས་གུ་གཱལ་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་སྦེ་ཞིནམ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་འདི་ད་ཆ་ང་བཅས་ར་གནས་ཚུལ་ནང་ཡང་ཐོན་ཡི། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་འདི་ར་འདི་ད་གནམ་མེད་ས་མེད་ང་བཅས་ཀྱིས་སླབ་པ་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི་ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་འབད་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེསཔ་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གི་རེ་བ་གལ་ཆེ་ཨིན་རུང་ལས་མཇུག་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནཱ་ལས་ཁུངས་ཀྱི་གཙོ་འཛིན་ལུ་སྦེ་ལྟ་མ་ལོག་ནཱ་ལུ་ར་ཞུ་དགོ་ནི་མས། འབྲེལ་བ་ཡོད་པའི་གི་དབང་འཛིན་ཐད་ཀར་དུ་ཕྱག་ལཱ་གནང་གི་གནངམ་ལས་བརྟེན་ཏེ་གིས་སྦེ། ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་འདི་ནང་ལུ་རྣམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་འདི་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་མགུ་སྐོར་དང་གཡོ་སྒྱུ་འདི་ལཱ་ག་ཅི་ར་འབད་རུང་མ་པ་ངན་ལྷད་ཀྱི་ལཱ་ག་ཅི་ར་འབད་རུང་མ་པ་མཇུག་མཐའ་མཇུག་འདི་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་ལུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། དེ་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་ང་བཅས་དངུལ་ཁང་གི་རྩིས་ཁྲ་འདི་ཚུ་ར་ལག་ལེན་འཐབ་སྦེ་ཏི་རུ་ཕར་ཚུར་བཏངམ་མས་ཟེར་ཨ་ནི་སྦེ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་དེ་ནང་ལུ་ཚུདཔ་ཨིན་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལཱ་ག་ཅི་ར་འབད་རུང་མགུ་སྐོར་གྱི་ལཱ་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་ཏེ་འབྲེལ་བ་བཅུད་ངོ་མ་འཐབ་ས་འདི་ཏི་རུ་གི་སྒོ་ལས་འབདཝ་ད་ཏེ་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་ནི་འདྲཝ་ཡང་ཅིན་ལོག་ཁར་གླ་ཁར་བཏང་ནི་འདྲཝ་ཨ་ནི་བཟུམ་མའི་གི་གནད་དོན་ལེ་ཤ་འདུག་ཟེར། འདི་ཚུ་ཆོག་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་རོགས་ཁྲིམས་མཐུན་ཨིན་སྨོ། ལམ་ལུགས་སྲོལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་འདི་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་འདི་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་བདག་སྲུང་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་ང་གིས་དཔྱད་སྦེ་དབྱེ་ཞིབ་ཞུ་བ་ཅིན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་རུང་དངུལ་ཁང་འདི་ཚུ་གི་ནང་ལུ་ཡོད་ལགས། ཁོང་རའི་མར་ལུ་ད་རུང་འཕྲུལ་རིག་གི་ལམ་ལུགས་བཙུགས་ཏེ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་ད་ལྟོ་ཨ་ནི་ལགས། ད་དེ་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས་ག་ཅི་ལོ། འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་འདི་ཚུ་གི་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཏིག་ཏིག་སྦེ་དགོ་ལགས། ད་དཔྱེ་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ད་འབྲུག་པའི་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་བཙུགས་དགོ་ལགས། དེ་ལས་ག་ཏེ་སྡོདཔ་ཨིན་ན་འདི་ཁ་བྱང་ལཱ་ག་ཅི་འབད་ཨིན་ན། ཟླ་རིམ་གྱི་ཏོ་ལོབ་ག་དེ་སྦེ་ཐོབ་ཨིན་ན། དངུལ་ཕོགས་ག་དེ་སྦེ་ཐོབ་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་ཨང་འདི་ཚུ་ཡང་འདི་ནང་ལུ་ཐོ་བཀོད་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ལགས། ད་དཔྱེ་ཞུ་བ་ཅིན་ལགས། ད་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་ལུ་ཏེ་ཟླ་རིམ་བཞིན་དེ་བཞིན་བལྟ་བ་ཅིན་ལགས། ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་བལྟ་བ་ཅིན་ཏེ་ཟླ་རིམ་བཞིན་དུ་ཨེ་ད་པ་གི་ཏི་རུ་ཨ་ཙི་རེ་ཟད་སོང་སྦེ་བྱུང་ད་མ་ཤེས། དེ་བཞིན་དེ་མ་ཉིནམ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ཏེ་རུང་AML་སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོགས། ལགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ ཏེ་ཉིན་ལྟར་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཟེར་ཐུགས་རོགས་འབད་སྨོ་ལགས། སོ་ཨ་ནི་འདི་ཚུ་ཉིན་ལྟར་ལུ་དབྱེ་ཞིབ་འབད་དེ་འདི་ཚུ་འོས་འབབ་དང་ལྡན་ཡར་དངུལ་ལས་དབང་འཛིན་གསང་བའི་དངུལ་འབྲེལ་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU ཟེར་སླབ་མས་ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR ཟེར་སླབ་འོང་ལགས། ཏེ་ལགས། STR། Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་ཅི་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ད་རིས་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ད་ཨ་ནི་ཚུ་ག་ར་ཨ་ནི་ཨིན་མས་ལགས། STR ཨིན་མས་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་ཡོངས་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལས་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་འབྲེལ་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད་ཨ་ནི་བཟུམ་སྦེ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས་ལགས། ང་བཅས་ནང་སྲིད་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་འབྲེལ་བཀོད་ཤོག་སྙན་ཞུ་འབད་ས་ལས་སྦེ་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད། ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་འདི་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་ད་འདི་བཟུམ་མའི་གི་ཉེན་ཁ་འདི་ཐོན་འོང་ཟེར་ནཱ་ལས་ཁུངས་ཀྱི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུངམ་མས་ག་ཟེར་བ་ཅིན་འདི་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་མི་མང་ལུ་དེའི་ཐད་ཁར་ལྷོདཔ་ད་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40ལང་མ་ལང་ཅིག་བརྒྱ་ཆ་50ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོག་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP ནམ་བར་འདི་མས། ཏེ་དེ་OTP ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་དྲུང་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ཏེ་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གིས་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP ནམ་བར་འདི་མ་དང་ཕུ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་བཏུབ་བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བརྡ་དེ་ཚུ་མ་འབད་ད་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱེ་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱེ་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མས་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད། ལཱ་འཛོལ་ཏེ་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་སྟབས་མ་བདེ་བ་དང་རིགས་འདྲ་འདྲ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ནཱ་ལུ་ར་ཞུ་དགོ་པས་ཟེར། ལགས་སོ། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགོ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་ཐབས་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་ང་ལས་ཏེ་མ་པ་ལས་ར་ལོག་སྤྱོད་མེད་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཏེ་ཏེ་སྐབས་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་ང་ལས་ཏེ་ཏེ་སྐབས་ལངས་རྒྱུ་ཏེ་ད་ག་ཏེ་ཚུ་ཡང་མེད་པར་ཏེ་བར་ན་ཀོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་མ་བཟུང་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ཐད་ཀར་དུ་ཁྲིམས་ཡོད་དེ་ར་འབད་རུང་ཁོང་ང་བཅས་ཀྱིས་འཛིན་བཟུང་འབད་དེ་སྦེ་བལྟ་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་དང་པ་ལས་ར་འབད་མི་ཚུགས་ཟེར་དེ་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟུང་བའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་བཅའ་གཅིག་རྩ་བཅའ་བརྒྱ་ཐམ་པ་རྩ་འགེངསམ་ལས་འདི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རང་གི་ཉེན་སྲུང་འདི་རང་གིས་ར་བདག་འཛིན་འབད་དེ་གིས་སྦེ་ག་ར་གིས་རབ་རུབ་བཏང་པ་ཅིན་ཏེ་འདི་དཀའ་ངལ་འདི་ཏེ་མ་དང་པ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་སེལ་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་བཅད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་བཅད་སོང་པ་ཅིན་ས་ཡ་18་དེ་ཅིག་འདུག་པ་ལགས། ས་ཡ་8་དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ད་དང་ལེན་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་འབདཝ་ད་ལུ་ཏེ་དེ་ཧིང་སངས་ས་སྦེ་ལཱར་སེ་ནི་བའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ག་ལགས། ད་ད་ལྟོ་ངེའི་ནང་ལུ་ཐོ་གཏན་འཁེལ་སྦེ་ང་གིས་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ཏེ་རོགས་འདི་གི་བརྟག་དཔྱད་དབྱེ་ཞིབ་དེ་ཚུ་ག་ཡ་ར་མར་འགག་སྡེ་ཁ་ཐུག་ལས་འབདཝ་ད་ལུ་ད་ལྟོ་ངེའི་ནང་ལུ་ཐོ་གསལ་གསལ་རི་རི་སྦེ་མེད་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ནཱ་དངུལ་འབྲེལ་གྱི་ཁ་ཐུག་ཅིག་ཞུ་དགོ་ནི་མས། ད་ཅི་ནཱ་ལས་གསུངས་མི་སྦེ་ཞིབ་དཔྱད་འབད་མི་གི་སྡེ་ཚན་ཅིག་ར་སོ་སོ་སྦེ་ཡོད་ཟེར། ཕྱི་གསལ་ནང་གསལ་རྐྱབ་པའི་ཤུལ་སྙན་ཞུ་ཡང་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་འདི་ཚུལ་དང་མ་མཐུན་པའི་གི་ཏི་རུ་ཕར་དང་ཚུར་བརྗེ་སོར་འབད་མི་ཨིན་པས་ཟེར་བདག་འཛིན་མི་རེ་ཐོན་ཡི་ག་ཟེར། ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་ད་ལན་ད་ང་བཅས་ཀྱི་གསང་བའི་དངུལ་འབྲེལ་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོཔ་ཨིན་པ་ཅིན་ཏེ་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་གྲས་ལས་འབད་བ་ཅིན་རུང་ཡང་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་ཁྲིམས་དང་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་མ་པ་ཏི་རུ་ཕར་དང་ཚུར་རྩིས་ཁྲ་གཅིག་གཅིག་བརྒྱུད་དེ་གིས་སྦེ་བཏང་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ར་གིས་མི་མཐོང་པས་སྨོ་ལགས། ག་ཅི་གི་དོན་ལུ་བཏང་དོ་ག་ག་ཅི། ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གིས་སྦེ་ལ་ལུ་ཅིག་གླ་ཁར་བཏང་མི་ཡང་འདུག་ཟེར་གྱི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཨ་ནི་ཚུ་ཁྲིམས་དང་འཁྲིལཝ་ད་ལུ་ཆོག་ག་མི་ཆོག་ག་ཧིང་སངས་ས་ཅིག་དགོ་པས་ཟེར། ནཱ་གིས་བཅའ་ཁྲིམས་ཅིག་ར་བསྣམས་བྱོན་དོ། འདི་དང་འཁྲིལཝ་ད་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ཡུན་འགྱངས་སྦེ་ཡར་སོང་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་ནམ་དུས་ལུ་མས་པ་ལགས། སོ་ཨ་ནི་གི་སྒོ་ཕྱེ་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པས་ལགས། ད་ང་བཅས་ཀྱི་ག་ཅི་ལོ་དངུལ་འཛོལ་བཀག་སྡོམ་དང་བྲག་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་ སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ཟེར་སླབ་ཨིན་ལགས་མ་པ། KYC ཟེར་མི་འདི་ད་ལྟོ་ད་ཅི་ཞུ་མི་འདི་ལགས། ད་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅུག་མི་མི་འདི་ཚུ་ག་ཨིན་ན་ངོས་འཛིན་འབད་དགོཔ་སྦེ་ཡོད་པས་ལགས། སོ་ཨ་ནི་ཚུ་ཀྲིག་ཀྲི་ག་ར་ཚངམ་སྦེ་འབད་དགོཔ་སྦེ་ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་བལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་རའི་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མིའུལ་ཨེ་ཀའུནཊ་ཟེར་སླབ་མས་པ་ལགས། མིའུལ་ཨེ་ཀའུནཊ་ཟེར། རྩིས་ཁྲ་འདི་རང་གི་དོན་ལུ་ཚར་ཅིག་ཏེ་བཅོལ་མི་འདི་རོགས་གཞན་ཅིག་ལུ་བཅོལ། ལ་ལུ་གིས་ཏེ་ད་རང་ཏི་རུ་ཁར་སྤྲོད་དོ་འོང་། ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད་ཏེ་ཁོང་ར་གིས་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་ལགས། ད་ཅི་ཨ་ནི་གི་དོན་ལུ་ག་ཅི་ལུ་ཉེས་ཁྲིམས་ག་ཅི་འོང་ནི་མས་ཟེར་བ་ཅིན་ད་ཉེས་འགེལ་ཁྲིམས་དེབ་ནང་འབད་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་284པ་ནང་ལུ་བཀོད་དེ་འདུག་ལགས། ཨ་ནི་རང་གི་ཆོག་ཐམ་འདི་ཚུ་ཕྱི་ཁར་གླ་ཁར་ལུ་བཏང་ནི། ལགས། མ་པ་ལཱ་འབད་ཐངས་བལྟ་བ་ཅིན་ཆོག་ཐམ་གླ་ཁར་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱི་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཐུག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་སེལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མགུ་སྐོར་གྱི་ལཱ་ཡོངས་འབྲེལ་གྱི་ཐོག་ལུ་མགུ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགུ་སྐོར་ཨིནམ་ཤེས་ཏེ་གིས་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆིམ་ཅིག་ཡོད་ཟེར་མནོ་སྟེ་གིས་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་ག་ཅི་ར་དར་ཁྱབ་ཡར་སོང་པ་ཅིན་དེ་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་དང་མ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ལགས། ག་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་འདི་ལས་མ་སེལ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་མེད་དྲིན་དྲིན་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་ལྟ་ཐེ་མཁན་ཕོག། ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་གྱེན་ཐོག་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་གྱེན་དགོ་པས། རྒྱལ་གཞུང་འབྲུག་གི་ཁག་ཐེག་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་ཟུར་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རོགས་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་དེ་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལས་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མི་འཛིན་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ད་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་OTP ནམ་བར་གྱིས་གཅིག། རང་གི་ID ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་ཞིནམ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་ཡི་དགུ་ས་ལས་ཕར་ཏི་རུ་ཚུ་ཡར་ངེ་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར་ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་ད་རུང་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ་ཏེ་མ་པ་གིས་འདི་ཏེ་ཨ་ནི་ཚུ་ལཱ་འགོ་ཚུ་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱལ་གཞུང་དངུལ་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་ད་བཏང་མི་ཅིག་དགོ་པས་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་ད་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་ད་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་ཨིན་ལགས། ལགས་སོ་ལགས། ད་རྩིས་ད་བཏང་ནི་ཐད་ཁར་ཨིན་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་དངུལ་འབྲེལ་ལས་ཁུངས་ཀྱི་ལཱ་ཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་ད་བཏང་ནི་ཐད་ཁར་འདི་ཨ་ནི་ལགས། ད་རུང་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། KYC་འདི་ར་ཨབ་ཌེཊ་འབད་དགོ་པས་ལགས། KYC ཨབ་ཌེཊ་མིནས་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེས་རྡུང་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10་ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝོརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུང་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་རྟག་ཧ་ལུགས་སྦེ་ག་ཨིན་པས་ར་བཅུག་སྟེ་མར་ལས་མར་ཡར་འོང་མས་ལགས། ལགས་སོ། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་འབད་ནི་འདི་ལུ་ཏེ་ང་བཅས་ཡར་གསང་བའི་དངུལ་འབྲེལ་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ཡང་ཅིག་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024་མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12་པའི་སྤྱི་ཚེས་25་ཡི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོགས་དང་AVR དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdel.wangchuk@bt.bt དང་jiwan.kuikel@bt.bt དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30་དྲོ་པ་ཆུ་ཚོད་10་དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་སྤ་རོ་པི་སི་གི་དོན་ལུ་མི་ཊར་40 དང་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དེ་ལས་དབང་འདུས་ཨེགསི་ཅེནཇ་གི་དོན་ལུ་མི་ཊར་30 དང་25འབད་མི་ཊ་ཝར་ཕའུན་ཌེ་ཤཱན་སྤུ་ན་ཁ་པི་སི་གི་དོན་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་མཇུག་ར་ཧཱ་པི་སི་གི་དོན་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་པདྨ.དབང་འདུས2573@bt.bt དང་ཀླད་ཀོར་2343434 དང་ཐད་ཀར་ཨང་4*27 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བེ་གླང་དྲ་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་21ལས་གནམ་གང་ཚུན་བེ་གླང་དྲ་ཀ་སྒོ་ཕུར་གསུམ་གྱི་མཆོད་རྟེན་གསར་བཞེངས་གྲུབ་པའི་གི་སྐུ་མདུན་ལུ་སྦེ་སྤྱིར་འཛམ་གླིང་བསྟན་སྤྱིའི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ལུ་བར་ཆད་བཟློག་ནི་དང་ཐུགས་དོན་སྒྲུབ་ཐབས་ལུ་དམིགས་ཏེ་སྐྱབས་འཛིན་ཀ་ཐོག་སི་ཏུ་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་དགོན་སྡེ་ཞལ་གྲངས་150དེ་ཅིག་གིས་བདུད་འཇོམས་གླིང་པའི་གི་ཟབ་གཏེར་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་གནང་ནི་ཨིནམ་ལས་འབྲེལ་བའི་སྦྱིན་བདག་དང་དད་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772*52ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS ཨོན་ལའིན་པི་ལེཊ་ཕོམ་གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1748103ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་སྤ་རོ་ལུ་Mid Latitude Region Network ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ནུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སུའུ་ཧེང་ལི་གིས་སླབ་མིའི་ནང་འབྲུག་ལུ་རྒྱལ་སྤྱིའི་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་མི་མང་བཟོ་སྐྲུན་གྱི་ལཱ་ཚུ་ནང་སྤུས་ཚད་མེད་པའི་གནས་སྟངས་ཚུ་ཐོན་ཐོན་ས་ཡོད་པའི་སྐོར་ལས་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་Mid Latitude Region Network ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ཡི། ཞལ་འཛོམས་དེ་ཡང་སྲིད་བྱུས་ཞིབ་འཚོལ་དང་གྲོས་བསྡུར་དེ་ལས་གནམ་གཤིས་འགྱུར་བའི་དང་ལེན་དང་བཟའ་འཐུང་དེ་བཟུམ་སྦེ་ནུས་ཤུགས་དང་སྐྱེ་ལྡན་རིམ་ལུགས་ལུ་གཙོ་བོ་བཏོན་མི་རྒྱལ་སྤྱིའི་གྲོས་འཛོམས་ཅིག་ཨིན་མས། ཞལ་འཛོམས་སྒོ་འབྱེད་ཀྱི་སྐབས་ཏཱ་ར་ཡ་ན་གཞི་ཚོགས་དང་ཀོ་རི་ཡ་གི་གཙུག་ལག་སློབ་སྡེ་ཨོ་ཇོང་རི་ཟི་ལེནསི་སྤེལ་ཁང་དང་གཅིག་ཁར་གནམ་གཤིས་མཐུན་འགྱུར་དང་ཡུན་བརྟན་གོང་འཕེལ་དེ་ལས་མཐའ་འཁོར་ཉམས་སྲུང་དང་མི་སྡེ་དཔལ་འབྱོར་གོང་འཕེལ་ནང་མཉམ་འབྲེལ་འབད་ནིའི་ལོ་གཉིས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་ཞལ་འཛོམས་འདི་གཟའ་མིག་དམར་གྱི་ཚེ་མཇུག་བསྡུ་ནི་ཨིནམ་ད་དེ་ནང་ལུ་འབྲུག་དང་བལ་པོ་མོང་གོ་ལི་ཡ་དང་སའུཐ་ཀོ་རི་ཡ་ལས་མི་23གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཤེས་རིག་བློན་པོ་བགྲེསཔ་ཁྲ་ཀུར་སིང་པའུ་ཌེལ་གྱིས་བྲིས་ཡོད་མི་Country Before Self ཟེར་མི་ཀི་དེབ་འདི་གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་སྒོ་འབྱེད་འབད་ནུག། ཏེ་ཀི་དེབ་འདི་ཡང་མི་ག་ར་གིས་རང་དོན་ལས་ལྷག་སྟེ་རྒྱལ་ཁབ་ལུ་ཕྱག་ཞུ་དགོ་པའི་བཅུད་དོན་གུ་གཞི་བཞག་སྟེ་སྦེ་རྒྱལ་ཁབ་ལུ་གུས་བཏུད་སྦེ་བྲིས་བྲིསཝ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བློན་པོ་བགྲེསཔ་དང་གཅིག་ཁར་ལུ་ཀི་དེབ་བརྩམ་དགོ་པའི་གནད་དོན་ཚུ་གི་སྐོར་ལས་དྲི་ལན་འབད་དེ་ཡོད་མི་འདི་ཕུལ་གེ། ཏེ་ད་དྲི་བ་དང་པ་འདི་ར་ད་Country Before Self ཟེར་མི་གི་ཀི་དེབ་ནང་ལུ་ལགས་བཅུད་དོན་ངོ་མ་ཅིག་ག་ཅི་ཡོད་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། Country Before Self ཞུཝ་ད་ང་བཅས་རྒྱལ་ཁབ་དང་མི་སེར་གྱི་བར་ན་ཡོད་པའི་གི་འོང་དགོ་མི་གི་མཐུན་ལམ་གྱི་སྐོར་ལས་ཨིན་ཟེར་ཞུ་ནི་མེན་ལགས། འབྲེལ་བ་གི་སྐོར་ལས་ཨིན་ཟེར་ཞུ་ནི་མེན་ལགས། ག་བཟུམ་ཅིག་གི་འབྲེལ་བ་འོང་དགོཔ་ཨིན་ན་ག་བཟུམ་ཅིག་གི་འབྲེལ་བ་འབྱུང་དགོཔ་ཨིན་ན་དེ་གི་སྐོར་ལས་ཨིན་ཟེར་ཞུ་ནི་མེན་ལགས། རྒྱལ་ཁབ་ཡོདཔ་ལས་བརྟེན་ང་བཅས་ཡོདཔ་ལགས། རྒྱལ་ཁབ་མེད་པ་ཅིན་ང་བཅས་མེད་ལགས། ཨ་ནི་འབད་ནི་དེ་གིས་རྒྱལ་ཁབ་ར་གཙོ་བོ་ལགས། རྒྱལ་ཁབ་ར་མཐོ་ལགས། རྒྱལ་ཁབ་ར་སྦོམ་ལགས། ཨ་ནི་འབད་ནི་དེ་གིས་རྒྱལ་ཁབ་ཀྱི་དམིགས་ཡུལ་རྒྱལ་ཁབ་ཀྱི་མཇུག་མཐའ་མཇུག་གི་རེ་བ་རྒྱལ་ཁབ་ཀྱི་སྨོན་ལམ་རྒྱལ་ཁབ་ཀྱི་རང་དབང་རང་བཙན་རྒྱལ་ཁབ་ཀྱི་ཞི་བདེ་རྒྱལ་ཁབ་ཀྱི་སྲུང་སྐྱོབ་དེ་བ་སྦོམ་ག་ནི་མེད་ཟེར་ཞུ་ནི་མེན་ལགས། ཨ་ནི་འབད་ནི་དེ་གིས་ང་བཅས་མི་སེར་རེ་རེ་བཞིན་དུ་གི་སེམས་ཁར་བཞག་དགོཔ་འདི་ཡང་འདི་ར་ཨིན་ལགས། ང་བཅས་ལུ་བཏུབ་པ་ཅིན་རྒྱལ་ཁབ་ལུ་བཏུབ་རུང་མ་བཏུབ། ང་བཅས་ལུ་བཏུབ་པ་ཅིན་རྒྱལ་ཁབ་ལུ་བཏུབ་རུང་མ་བཏུབ་ཁྱད་མེད་ཟེར་ངས་འགྱོ་མི་བཏུབ་ཟེར་ཞུ་ནི་མེན་ལགས། རྒྱལ་ཁབ་ལུ་མ་བཏུབ་མི་འདི་ལུ་ང་བཅས་ལུ་བཏུབ་རུང་ཨ་ནི་འདི་མ་བཏུབ་པའི་གི་གྲལ་ཁར་ཚུད་འོང་ཟེར་ཞུ་ནི་མེན་ལགས། ཕྱག་ལཱ་ག་ཅི་མཛད་དེ་འབད་རུང་མནོ་བསམ་ག་ཅི་བཏང་སྟེ་ར་འབད་དེ་འབད་རུང་གཙོ་བོ་གཙོ་བོ་ར་རྒྱལ་ཁབ་ལུ་ཕན་དགོ་ལགས། ང་བཅས་མི་སེར་དང་རྒྱལ་ཁབ་ཀྱི་བར་ན་ཡོད་དགོ་མི་གི་འབྲེལ་བ་ག་བཟུམ་ཅིག་འོང་དགོཔ་ཨིན་ན། འདི་གི་སྐོར་ལས་ཡང་ཅིག་ང་གིས་ཤེས་རུང་མ་ཤེས་རུང་ལྕོགས་རུང་མ་ལྕོགས་རུང་ཕར་བྲིས་ཏེ་སྦེ་གཅིག་ཁར་བཙུགས་ནི་གི་ཨ་ཙི་དཔའ་བཅམ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་ང་གིས་གོ་བ་ལེན་དོ་བཟུམ་འབད་བ་ཅིན་ལགས་ནཱ་གི་ཀི་དེབ་Country Before Self ཟེར་མི་འདི་ལགས་ད་རང་གི་མཐའ་དོན་ཅིག་ཡོད་དེ་འབད་རུང་ལགས་ཟུར་ཁར་བཞག་སྦེ་ད་རྒྱལ་ཁབ་འདི་གདོང་ཁར་བསྟན་དགོཔ་མས་པ་ལགས། ད་ལྟོ་ད་རྒྱལ་ཁབ་ནང་ལུ་ན་གཞོན་ད་ང་བཅས་མི་རློབས་ལས་བཅད་པ་ཅིན་ལགས་གྱངས་ཁ་འདི་བརྒྱ་ཆ་50དེམ་ཅིག་ད་ན་གཞོན་ཚུ་གིས་ར་འབགཔ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ན་གཞོན་གྱིས་ད་ནཱ་གིས་གསུང་དོ་བཟུམ་སྦེ་ལགས་རང་གི་མཐའ་དོན་ཡོད་རུང་ཡང་ཕར་བཅུག་སྦེ་རྒྱལ་ཁབ་འདི་གདོང་ཁར་བསྟན་ནི་གི་ད་གོ་བ་འདི་ལགས་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་ལགས། ཏེ་ན་གཞོན་ཚུ་གིས་ག་ཅི་ཟེར་མི་འདི་འབད་ཚུགས་ག་ཟེར་ལགས་ཨ་ནི་ཅིག་ལགས། ང་གིས་གོ་སྐབས་བཟང་པོ་ཅིག་ག་ཅི་ཐོབ་ཅི་ཟེར་ཞུ་བ་ཅིན་ལེགས་པའི་གི་ལཱ་འབད་དེ་སྦེ་ང་བཅས་རྒྱལ་ཁབ་ཀྱི་ན་གཞོན་འདི་ཚུ་དང་གཅིག་ཁར་ལོ་མང་རབས་ཅིག་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ང་བཅས་ཀྱི་ཨ་ལོ་ན་གཞོན་འདི་ཚུ་ག་ར་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཁོང་གིས་རྒྱལ་ཁབ་ཀྱི་སྐོར་ལས་མནོ་བསམ་བཏང་ཐངས་འབྲེལ་བ་འཐབ་ཐངས་རྒྱལ་ཁབ་ཀྱི་སྐོར་ལས་ཁོང་གི་རེ་བ་སྨོན་ལམ་འདི་ཚུ་ག་ར་གནམ་མེད་ས་མེད་བཟང་པོ་གཙང་ཏོག་ཏོ་ཡོད་ཟེར་ཞུ་ནི་སྦེ་ལགས། ང་རང་གི་ཉམས་མྱོང་གི་ཐོག་ལས་བལྟ་བ་ཅིན་ལགས་Country Before Self ལགས་ཁོང་གིས་ར་འབད་རུང་འབད་འོང་ཟེར་ཞུ་ནི་སྦེ་ལགས། ད་དྲི་བ་མཇུག་ར་ལགས་ཏེ་ནཱ་མི་གཞན་མི་ཅིག་ལུ་ཡོན་ཏན་བྱིན་མི་ཅིག་འབདཝ་ད་ལུ་ལགས་ཀི་དེབ་ནང་ལུ་བཀོད་དེ་ཡོད་དོ་བཟུམ་སྦེ་ནཱ་གི་མི་ཚེ་ནང་ལུ་ཕྱག་ལཱ་ཚུ་ག་དེ་སྦེ་ར་མཛད་ཡི་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། Country Before Self ཨ་ནི་འདི་རྒྱལ་ཁབ་ཀྱི་ང་བཅས་འབྲུག་རྒྱལ་ཁབ་ཀྱི་ རེ་བ་དང་འབྲུག་རྒྱལ་ཁབ་ཀྱི་སྨོན་ལམ་སེམས་ཁར་བཞག་སྟེ་སྦེ་རང་གིས་ར་འབད་དེ་འབད་རུང་མི་ཚེ་འདི་ནང་འདི་དང་འཁྲིལ་འཁྲིལཝ་གི་ལམ་དཔེ་འདི་ཚུ་བཟུང་སྟེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ང་གིས་ནམ་ར་འབད་དེ་འབད་རུང་མནོ་བསམ་འདི་ར་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ལེགས་ཤོམ་ཡར་སོང་པ་ཅིན་ང་བཅས་ར་འབད་དེ་འབད་རུང་ལེགས་ཤོམ་འགྱོ་འོང་ཟེར། ང་བཅས་མི་སེར་ག་ར་འབད་དེ་འབད་རུང་ལེགས་ཤོམ་འགྱོ་འོང་ཟེར། རྒྱལ་ཁབ་ར་ལེགས་ཤོམ་འགྱོ་མ་ཚུགས་པ་ཅིན་ང་བཅས་ར་འབད་རུང་ལུས་འོང་ཟེར་ཞུ་ནི་སྦེ། ང་བཅས་ཀྱིས་འབད་མི་འདི་ལོ་མང་རབས་ཅིག་རྩ་གསུམ་ཕྱག་ཞུ་འབད་འབདཝ་ད་ལེགས་སྦེ་ཅིག་འབད་ནི་འདི་གིས་རང་གི་ཁ་སླབ་ཐངས་དང་ལཱ་འབད་ཐངས་ཀྱི་ཅིག་སྦེ་ར་འགྱོ་དགོཔ་ཡོདཔ་ལས་བརྟེན་ཏེ་སྦེ་དེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། དེ་འབད་ནི་འདི་གིས་རྒྱལ་ཁབ་གདོང་ཁར་བཞག་ནི་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་འདི་རང་བཞིན་གྱིས་སྦེ་ར་འོང་ཡི་ཟེར་ཞུ་ནི་སྦེ་ལགས། དུས་ཅི་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་ད་ལས་ཕར་ལོ་ལྔའི་རིང་ལུ་རྒྱལ་ཁབ་ནང་གཙོ་རིམ་གྱི་ལས་འགུལ་སྦོམ་ཤོས་འདི་ར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་སྦོམ་སྦེ་རྐྱབ་ནི་འདི་ཨིན་ཟེར་གསུངས་ཡི། ཏེ་འཕྲལ་ཁམས་ཅིག་ཁར་གསར་གཏོད་ཀྱི་གྲོས་འཛོམས་ཚོགས་པའི་སྐབས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐྱེ་ཚོགས་ཀྱི་མདོ་ཆེན་སིའུ་ཧེང་ལི་གིས་སླབ་མིའི་ནང་འབྲུག་ལུ་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་རྩ་ཆེ་དྲགས་ཨིན་པས་ལགས། It's a people's project, nation building effort. It's a lifeline for Bhutan. It represents our future. ད་རུང་མི་དབང་མཆོག་གིས་འབྲུགཔ་ཨོསི་ཊ੍ރེ་ལི་ཡ་དང་ཡུ་ཨེསི་དེ་ལས་ཀེ་ན་ཌ་ལུ་སྡོད་མི་ཚུ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་བརྒྱུད་དེ་གནམ་གྲུ་ཐང་ལས་འགུལ་གྱི་དོན་ལུ་ཡུ་ཨེསི་ཌོ་ལར་ས་ཡ་140དེ་ཅིག་མ་རྩ་གཞི་བཙུགས་འབད་ནི་སྦེ་ཁས་བླངས་འབད་དེ་འདུག་ཟེར་གསུངས་ཡི། སང་ཕོད་ལས་ར་ང་བཅས་གནམ་གྲུ་ཐང་གི་ལཱ་འདི་འགོ་བཙུགས་པས། གནམ་ལོ་2029ལང་མ་ལང་ཅིག་ཁ་ལས་ང་བཅས་གནམ་གྲུ་ཐང་འདི་གྲུབ་ཡི་ལགས། གནམ་གྲུ་ཐང་འདི་གྲུབ་ཚར་བའི་སྒང་ལས་མི་ལེ་ཤ་ཐོན་འོང་ལགས། གནམ་གྲུ་ཚུ་ཆག་འོང་ལགས། སྤ་རོ་གི་གནམ་གྲུ་ཐང་དང་དགེ་ལེགས་ཕུག་གི་འདི་འདྲ་ར་མི་འདྲ། དགེ་ལེགས་ཕུག་གི་འདི་གནམ་གྲུ་སྦོམ་མས། ཐམ་ཐད་ཁར་ལས་མི་ནང་སྐྱེལ་ཚུགས། རང་འགྱོ་དགོ་རུང་འཛམ་གླིང་ག་ཏེ་ར་འགྱོ་དགོ་རུང་ལྷོད་ཚུགས། གནམ་གྲུ་རྣམ་པ་སྣ་ཚོགས་སྦེ་མར་ཆག་འོང་། ཏེ་ང་བཅས་ར་ཕྱག་ལཱ་མཛད་དགོཔ་ལེ་ཤ་འདུག། དེ་དང་གཅིག་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐྱེ་ཚོགས་ཀྱི་མདོ་ཆེན་དང་ཧེ་མའི་སིང་ག་པོར་གྱི་སྤྱང་ཀི་གནམ་གྲུ་ཐང་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་སིའོ་ཧིའང་ལི་གིས་སླབ་མིའི་ནང་གནམ་གྲུ་ཐང་འདི་འབྲུག་པའི་སེམས་ཤུགས་ཀྱི་གཞི་རྟེན་མཐུན་རྐྱེན་ལས་འགུལ་ཅིག་སྦེ་ཕྱག་ཞུ་འོང་ཟེར་ཨིན་མས། In Singapore, when we first started building Changi, I think our first Prime Minister, Lee Kuan Yew, སིང་ག་པོར་ལུ་ང་བཅས་འགོ་དང་པ་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་པའི་གི་སྐབས་ལུ་བློན་ཆེན་ལི་ཀོན་ཡུ་གིས་མི་ཚུ་གནམ་གྲུ་ནང་འགྱོ་ནི་གི་དོན་ལུ་རྐྱངམ་ཅིག་མེན་པར་ཏེ་སིང་ག་པོར་དང་རྒྱལ་ཁབ་གཞན་ཁ་གི་མི་ཚུ་གིས་གནམ་གྲུ་ཐང་གི་ཉམས་མྱོང་དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་སྐོར་ལས་ཧ་གོ་ཚུགསཔ་སྦེ་ཨིན་མས། ཏེ་ང་གིས་བལྟ་བ་ཅིན་ད་རེས་ཀྱི་འགན་ཁུར་འདི་སྦོམ་ཅིག་ཨིན་མས་ཟེར་མནོཝ་མས། དེ་ཡང་དགེ་ལེགས་ཕུག་ཁྲོམ་ཚོགས་ནང་བཟོ་སྐྲུན་སྦོམ་འགོ་དང་པ་ར་གནམ་གྲུ་ཐང་འདི་འབད་ནི་དེ་གིས་ཨིན། Going to be the first major construction that the world will see in Gelephu. ཏེ་དགེ་ལེགས་ཕུག་ཁྲོམ་ཚོགས་ཀྱི་དཔལ་འབྱོར་གྱི་ལས་སྡེ་གཙོ་བོ་ཅིག་གནམ་གྲུ་ཐང་འདི་འབདཝ་ལས་ལས་འགུལ་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་གནམ་གྲུ་ཐང་ཡོད་ངེས་ཐོན་ངེས་ཅིག་རྐྱབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐྱེ་ཚོགས་མདོ་ཆེན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་འགོ་ཐོག་འགྲུལ་པ་འབུམ་བཞི་དེ་ཅིག་ཐོན་འགྱོ་ནི་དང་ནང་ན་འཛུལ་བཅུག་ནི་སྦེ་རྩིས་རྐྱབ་མི་དེ་གིས་གནམ་གྲུ་ཐང་གི་དཔལ་འབྱོར་གྱི་དགོས་མཁོ་ཚུ་ཡུན་བརྟན་བཟོ་ཚུགས་པར་ལང་མི་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། Even in Singapore, when we first started, the economics སིང་ག་པོར་ལུ་སྤྱང་ཀི་གནམ་གྲུ་ཐང་འདི་འགོ་དང་པ་རྐྱབ་པའི་སྐབས་ཉིནམ་དང་པ་ལས་ར་གནམ་གྲུ་ཐང་འདི་རང་མགོ་རང་འདྲོངས་སྦེ་འགྱོ་ཚུགས་ཚུགསཔ་མེན། དེ་འབདཝ་ད་ང་བཅས་ཀྱིས་གནམ་གྲུ་ཐང་གི་འོས་འབབ་ངོ་མ་འདི་དང་གཅིག་ཁར་འཛུལ་ནི་མི་འོང་། གནམ་གྲུ་ཐང་གིས་ཁོ་རའི་བུ་ལོན་ཚུ་ལོག་ལྟབ་སྦེ་སྤྲོད་ཚུགས། Over many, many times. ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་ཁྲོམ་ཚོགས་འདི་གིས་ལྷོ་ཨེ་ཤི་ཡའི་མི་སེར་ཐེར་འབུམ་གཉིས་དེ་ཅིག་ལུ་བཟོ་གྲྭ་དང་ཞབས་ཏོག་ཚུ་གིས་ཕན་ཐོགས་ཚུགས་ནིའི་དོན་ལུ་གནམ་གྲུ་ཐང་གི་མཐུད་འབྲེལ་གཞི་བཙུགས་འབད་མི་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་གནམ་གྲུ་ཐང་གི་ལས་འགུལ་གྱི་དོན་ལུ་མི་མང་ལས་མ་དངུལ་ཚུ་ཐོབ་ཡོདཔ་ལས་སྒེར་གྱི་མ་རྩ་བཙུགས་མི་ཚུ་གིས་ཡང་ཁོང་གི་མཁས་རིག་དང་ཉམས་མྱོང་ཚུ་ལག་ལེན་འཐབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་སག་སྟེང་འདི་ཧེ་མ་འབད་བ་ཅིན་མཐའ་ཟུར་གྱི་ས་གོ་ཅིག་སྦེ་བརྩིས་ཏེ་གཞན་ལུང་ཕྱོགས་ཚུ་དང་འབྲེལ་བ་གནམ་མེད་ས་མེད་ཅིག་མེདཔ་ལས་མཐའ་འཁོར་ཡང་གཙང་སྦྲ་དང་ལྡནམ་སྦེ་ཡོདཔ་ཨིན་མས། ཨིན་རུང་ད་རེས་རྒེད་འོག་དེ་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཚོང་ཁང་བཙུགས་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འབད་ནི་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་སག་སྟེང་རྒེད་འོག་བདག་སྐྱོང་གིས་ཕྱགས་སྙིགས་བཀོ་སའི་ས་གོ་གསརཔ་ཅིག་ར་བ་བསྒོར་ཏེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་ཡོདཔ་ཨིན་མས། སག་སྟེང་རྒེད་འོག་ནང་ཆུ་ཤོག་དང་གཞན་ཕྱགས་སྙིགས་འཛིན་སྐྱོང་འཐབ་ནི་ནང་དཀའ་ངལ་ཐོན་ཏེ་འདུག། ཏེ་རྒེད་འོག་འདི་ནང་སྡོད་མི་ཚུ་གིས་ད་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་སྟེ་ཕྱགས་སྙིགས་ཀེ་ཇི་600དེ་རེ་འཐུ་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་གྲས་ལས་འདམ་སྦྱིས་དང་ལྕགས་སྤྲི་ཚུ་བཙོང་དོ་ཡོད་རུང་ཆུ་ཤོག་ཚུ་བདག་འཛིན་མི་འཐབ་དོ་ཡོདཔ་ལས་གཡུས་ཚན་གྱི་ཟུར་ཁར་གནས་སྐབས་ཀྱི་ཕྱགས་སྙིགས་བཀོ་ས་ཅིག་ཡོད་མི་འདི་ནང་བཀོཝ་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་རྙིངམ་འདི་བཟོ་སྟེ་ལོ་ལྔ་ལྷགཔ་ཅིག་ཡར་སོངམ་ལས་འདི་ལྟེམ་སྟེ་གང་ཡོདཔ་མ་ཚད་ར་བ་ཡང་ལེགས་ཤོམ་སྦེ་མ་བསྒོར་བར་ཡོདཔ་ལས་རོ་ཁྱི་དང་ནོར་ཚུ་གིས་སློང་སྟེ་ཕྱགས་སྙིགས་ཚུ་ག་ལྷོད་སར་འབག་བསྐྱལ་དོ་ཡོདཔ་སྦེ་བཤད་ཅི། འདི་ཨ་ཙི་ཚོང་ཁང་འབད་ནི་ཨ་ཙི་མངམ་ར་ཐོནམ་མས་ཟེར། དེ་འབདཝ་ད་ཕྱགས་སྙིགས་འདི་ད་ལྟོ་ང་བཅས་བཀོ་ས་འདི་མར་ཨ་ནི་གཡུས་ཅིག་ལྷ་ཁང་གི་རྩ་བར་ཡོད་པ་ལགས། ཨ་ནཱ་ལུ་བཀོ་དོ་ལགས་ཟེར། ང་ར་འབད་བ་ཅིན་ཕྱགས་སྙིགས་བཀོ་ས་འདི་ནཱ་མི་བཏུབ་པས་ཟེར་མནོཝ་མས་ཟེར། ཨ་ཙི་ཅིག་ད་རོགས་མར་ལས་རྒྱསམ་སྦོམ་ཤོས་སྦོམ་ཤོས་ནཱ་ལྷོདཔ་མས་པ་ཏེ་ཟེར། དེ་འབདཝ་ད་ནཱ་ག་ར་ད་རུང་རྐངམ་འདི་མེད་མས་པ་ཏེ་ག་ར་ཨ་ནི་སྦེ་བཀོ་བཞག་ནི་མེན་ན་ཟེར། ཨ་ནི་འབད་ནི་ཨ་ཙི་མི་འཇའ་བས་ཟེར། ནཱ་འདི་མི་དགའ་ཡི་ཟེར་མནོཝ་མས་ང་འདི། ཨ་ཙི་ཕར་ཟུར་ཁ་ལས་ཕར་བཀོ་ནི་རེ་བཟོ་བ་ཅིན་དྲག་ནི་མས་ཟེར་མནོཝ་མས་ཟེར། གཙང་སྦྲ་གི་ཉིནམ་ཟེར་བརྩི་སྲུང་ཅིག་ཞུ་དོ་ལགས། གཙང་སྦྲ་ཉིནམ་ཨ་རྟག་ར་ཏེ་དུས་ལེན་སྦེ་འདི་ལུ་ཡང་ཏེ་དུས་ལེན་སྦེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་གནམ་མེད་ས་མེད་ཅིག་ད་ཧེ་མ་བ་ཏེ་ཧིང་སངས་ས་ར་ཡར་སོ་ཡི་ཟེར་ཞུ་ནི། ཏེ་ད་ནཱ་ཕྱགས་སྙིགས་ག་ཐོབ་གུ་ཐོབ་བཀོ། རང་བཞིན་གནས་སྟངས་ལུ་ཡང་གནོད། ཏེ་རང་བཞིན་ཚལ་མ་ནང་ཡོད་མི་སེམས་ཅན་འདི་ཚུ་ལུ་ཡང་གནོད། ཏེ་མར་ཕྱི་རོགས་ཕྱི་རྒྱལ་ལས་འོང་མི་གི་ལྟ་བཤལ་འདི་ཚུ་ལུ་ཡང་ཏེ་ནཱ་སག་སྟེང་ལུ་གནམ་མེད་ས་མེད་ཏེ་རོགས་ཕྱགས་སྙིགས་མེད་པར་གནམ་མེད་ས་མེད་སེམས་དགའ་ཏོག་ཏོ་ཡོད་ཟེར་འོང་མར་ལས་བྱོནམ་འབདཝ་ད་ནཱ་ལུ་ཏེ་ལྷོདཔ་ཅིག་ཏེ་ཨ་ཙི་ཕྱགས་སྙིགས་ཡང་གནམ་མེད་ས་མེད་ཅིག་ནཱ་ཕྱགས་སྙིགས་ལེ་ཤ་འདུག་ཟེར་རོགས་གསུངས་དེས་གོ་ཡི་ལགས། ཏེ་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་མེ་བཏང་གེ་ཟེར་བར་དུ་པ་འདི་སག་སྟེང་གི་གནས་བདག་ཨ་མ་ཇོ་མོ་ལུ་མ་བཏུབ་པའི་ཡིད་ཆེས་བསྐྱེདཔ་ཨིནམ་ལས་ཕྱགས་སྙིགས་མེ་བཏང་ནི་འདི་མ་རུངམ་ཅིག་ཨིན་ཟེར་བཤད་ཅི། སྟབས་མ་བདེཝ་འདི་སེལ་ནིའི་དོན་ལུ་རྒེད་འོག་བདག་སྐྱོང་གིས་ཟླཝ་དག་པ་ཅིག་གི་ཧེ་མ་ཕྱགས་སྙིགས་བཀོ་སའི་ས་གོ་གསརཔ་ཅིག་ར་བ་བསྒོར་ཏེ་རྐྱབ་ཡོདཔ་ཨིན་མས། ཏེ་ལོ་10དེ་ཅིག་གཡོག་བཀོལ་བཏུབ་ནི་ཨིན་མི་ཕྱགས་སྙིགས་བཀོ་སའི་ས་གོ་འདི་གཡུས་ཚན་འདི་ནང་ལས་ཀི་ལོ་མི་ཊར་2ཀྱི་ས་ཁར་རྐྱབ་ཡོདཔ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་2མ་ལངམ་ཅིག་བཏང་ནུག། ཕྱགས་སྙིགས་བཀོ་སའི་ས་གོ་གསརཔ་འདི་གིས་རྒེད་འོག་ནང་གི་ཁྱིམ་གུང་པ་300དེ་ཅིག་ལུ་ཡུན་བརྟན་གྱི་ཕྱགས་སྙིགས་འཛིན་སྐྱོང་འཐབ་སྟེ་གཙང་སྦྲ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་ལུ་རྩིས་ལོ་2023དང་2024ནང་ལཱ་ཞུན་དག་ཏོག་ཏོ་སྦེ་མ་འབད་བའི་སྐོར་ལས་གནད་དོན་139ཐོ་བཀོད་འབད་དེ་མི་མང་བཟོ་སྐྲུན་གྱི་ལཱ་ཚུ་ནང་སྤུས་ཚད་མེད་པའི་གནས་སྟངས་ཚུ་ཐོན་ཐོན་ས་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ལས་འགུལ་ཁག་62ནང་ལུ་སྤུས་ཚད་དང་འབྲེལ་བའི་གི་སྟབས་མ་བདེཝ་ཁག་91སེལ་ཚུགས་ཏེ་ཡོདཔ་ཨིན་མས། དེ་འབདཝ་ལས་སྙན་ཞུ་དེ་ནང་ལུ་གཞུང་དང་ལས་སྡེ་ཚུ་ལུ་སྤུས་ཚད་མེད་པའི་ལཱ་ཚུ་བཀག་ནི་དང་མི་མང་གི་མ་རྩ་ཚུ་ཆུད་ཟོས་མ་འགྱོ་ནིའི་དོན་ལས་ཐབས་ལམ་ཚུ་སྒྲིང་སྒྲིང་སྦེ་སྟོན་དགོཔ་ཡོདཔ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་རྒྱལ་ཡོངས་བཟོ་སྐྲུན་སྲིད་བྱུས་2020ཅན་མའི་ནང་ལཱ་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་གཙོ་རིམ་བཟུང་དགོཔ་སྦེ་བཀོད་དེ་ཡོད་རུང་མི་མང་གི་ལཱ་ཚུ་སྤུས་ཚད་མེད་པའི་གནས་སྟངས་ཐོན་ཐོན་ས་ར་འདུག་ཟེར་ཨིནམ་ད་ལས་སྡེ་ཚུ་གིས་ཡང་སྤུས་ཚད་མེད་པའི་ལཱ་ཚུ་ངོས་ལེན་འབད་དེ་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་སྟབས་མ་བདེཝ་ཚུ་ཡང་ལཱ་གི་འཆར་གཞི་ལེགས་ཤོམ་སྦེ་མ་བརྩམ་མི་དང་བཟོ་བཀོད་ལེགས་ཤོམ་སྦེ་མ་སྒྲིག་མི་དེ་བཟུམ་སྦེ་སྤུས་ཚད་ཚད་འཛིན་མ་འབད་མི་ལུ་བརྟེན་ཐོན་དོ་ཡོདཔ་སྦེ་བཀོད་ནུག། དེ་གིས་མ་ཚད་ལཱ་ཚུ་དུས་རྒྱུན་དུ་ལྟ་རྟོག་མ་འབད་མི་དང་ཁག་འབགཔ་ཚུ་གིས་སྐྱོན་ཐོན་ཏེ་ཡོད་མི་ཚུ་ཞག་དུས་ནང་འཁོད་ལུ་སེལ་མ་ཚུགས་པའི་དཀའ་ངལ་ཡང་ཐོན་ཏེ་འདུག་ཟེར་ཨིན་མས། དེ་དང་གཅིག་ཁར་སྙན་ཞུ་དེ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་རྒྱལ་ཡོངས་བཟོ་སྐྲུན་སྲིད་བྱུས་2020ཅན་མའི་ལག་ལེན་གྱི་གནས་ཚད་དེ་དབྱེ་ཞིབ་འབད་དེ་བསྐྱར་ཞིབ་འབད་དགོཔ་སྦེ་གྲོས་འདེབས་བཀོད་དེ་འདུག། ད་རུང་ལས་སྡེ་ཚུ་གིས་བཟོ་སྐྲུན་གྱི་ལཱ་ཚུ་སྤུས་ཚད་དང་ལྡནམ་སྦེ་བཟོ་ཐབས་ལུ་སྤུས་ཚད་ཚད་འཛིན་སྒྲིང་སྒྲིང་སྦེ་འབད་ནི་དང་ལཱ་ཚུ་འབད་བའི་སྐབས་པར་བཏབ་ནི་དང་གློག་བརྙན་བཟོ་བཞག་ནི་དེ་ལས་ལཱ་ལྟ་རྟོག་འབད་ནི་གི་དོན་ལུ་བཟོ་སྐྲུན་གྱི་ས་གོ་ནང་པར་ཆས་སི་སི་ཊི་བི་ཚུ་བཙུགས་དགོཔ་སྦེ་གྲོས་འདེབས་བཀོད་ནུག། ཏེ་སྙན་ཞུ་དེ་ནང་མི་མང་བཟོ་སྐྲུན་གྱི་ལཱ་ནང་སྤུས་ཚད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་མི་མང་གི་མ་རྩ་ཚུ་ཆུད་ཟོས་འགྱོཝ་མ་ཚད་མི་སྡེ་དང་དཔལ་འབྱོར་ལུ་ཡང་བྱེམ་ཕོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་གཙང་ཁ་རྒེད་འོག་གི་མི་སེར་ཚུ་སྲུང་འཁོར་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་བའི་རེ་བ་བསྐྱེད་དེ་འདུག། ཏེ་དེ་ཡང་ཟམ་འདི་རྐྱབ་ད་པ་ཅིན་རྒེད་འོག་འདི་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་མཐུད་དེ་འགྲོ་འགྲུལ་གྱི་དུས་ཚོད་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ ཁ་ཙ་ཁ་ཉིནམ་ཅིག་ཁར་མཁས་མཆོག་སྡེ་ཚན་ཅིག་གིས་ས་གནས་དེ་ཁར་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ནུག། ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་གཙང་ཁ་སྟོད་དང་ལ་རྒྱབ་རྒེད་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོཝ་ད་ལམ་བསྐོར་ཏེ་འགྱོ་དགོཔ་ཨིན་མས། དེ་ལས་གཙང་ཁ་སྨད་ཁ་ཐུག་དགེ་ལེགས་ཆུ་སྤྱི་འོག་ནང་སྡོད་མི་ཚུ་ཁོང་རའི་སྣུམ་འཁོར་ཚུ་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་ས་གནས་བསེ་རུ་ཊར་ཟེར་སར་བཞག་ཞིནམ་ལས་རྐང་སྟོང་སྦེ་སྤྲིན་ཟམ་ཅིག་ཡོད་མི་འདི་བརྒལ་ཏེ་འགྱོཝ་ཨིན་མས། र यहीँबाट चाहिँ सर्टकट हाम्रो पुल भएदेखि चाहिँ एकदमै राम्रो। སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་དང་འབྲུག་རྒྱལ་སྒང་རྒེད་འོག་གི་ས་གནས་ལ་ལུ་ཅིག་ཡང་ཕན་ཐོགས་ཚུགས། ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོནམ་མས། अब यो पुलले गर्दा एकदम दुःख छ। उता बाबेथाङबाट घुमेर यहाँ सिरुटर आइपुग्दाखेरि ང་བཅས་ཀྱི་གཡུས་ཁ་ལས་བ་བི་ཐང་བརྒྱུད་དེ་བསེ་རུ་ཊར་ཚུན་ཚོད་ཀི་ལོ་མི་ཊར་30་དེ་ཅིག་འགྱོ་དགོ། ཏེ་སུན་ཀོཤ་ཆུ་གུ་ལས་ཟམ་ཅིག་ཡོད་པ་ཅིན་ཀི་ལོ་མི་ཊར་3་ལས་བརྒལ་འགྱོ་མི་དགོ། त्यसले गर्दाखेरि हामीलाई एकदमै दुःख छ। सरकारले हामीलाई दिनुभएको छ। གཞུང་གིས་ང་བཅས་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་གེ་ཟེར་གསུངས་ཡི། ཁ་ཙ་ཁ་ཉིནམ་འོས་འབབ་ཀྱི་བརྟག་ཞིབ་ཡང་འབད་ཡི། ཏེ་གཞུང་གིས་ཟམ་རྐྱབ་ནི་འདི་གཙོ་རིམ་ཅིག་སྦེ་མགྱོགས་པ་ར་འགོ་བཙུགས་ཚུགས་པ་ཅིན་བཀའ་དྲིན་ཆེ་ནི་མས། इन्जिनियरले पनि नापजोख गरिदिनु भएको छ। གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་དར་དཀར་ན་རྫོང་ཁག་དེ་ལས་གཙང་ཁ་རྒེད་འོག་བདག་སྐྱོང་ཚུ་ལས་མཁས་མཆོག་སྡེ་ཚན་ཅིག་གིས་ཁ་ཙ་ཁ་ཉིནམ་བསེ་རུ་ཊར་ལུ་ཟམ་རྐྱབ་ནི་སྦེ་ཡོད་མི་ས་གོ་ནང་ལྟ་སྐོར་འབད་ནུག། ཏེ་ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ས་གནས་དེ་ཁར་ཟམ་རྐྱབ་ནི་འདི་སྡེ་ཚན་གྱི་ཁ་ཐུག་ལས་བརྟག་ཞིབ་འགོ་འདྲེན་འཐབ་མི་ལུ་རག་ལས་འོང་ཟེར་གསུངས་ཡི། ད་འགན་ཁུར་འདི་ང་བཅས་ལུ་ལྷན་ཁག་ལུ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་འདི་ས་གནས་གཞུང་ལུ་ཕོག་སྟེ་འོང་ལགས། ད་ང་བཅས་ར་གཞུང་ལམ་འབད་བ་ཅིན་ཧའི་ཝེ་དང་རྫོང་ཁག་རོཌ་འབད་བ་ཅིན་ང་བཅས་ལུ་ཕོག་སྟེ་འོང་། ད་ཨིན་ས་ཅི་རུང་ཏེ་རོགས་མཁས་མཆོག་འདི་ཚུ་གིས་ཁྱད་རིག་གི་སྡེ་ཚན་གྱིས་རོགས་བཏུབ་པས། འདི་ནང་ལུ་འོས་འབབ་འདུག་ཟེར་བ་ཅིན་ད་མ་དངུལ་འདི་མེད་ལགས། ཚད་གཞི་བཅུ་གསུམ་ནང་ལུ་མ་དངུལ་མེད། ཏེ་ག་དེམ་ཅིག་སྦེ་ད་རོགས་ཁྱད་རིག་དང་སྡེ་ཚན་གྱིས་ད་ཁོང་ར་གི་མཁས་མཆོག་འདི་ཚུ་གིས་འོས་འབབ་འདུག་ཟེར་བ་ཅིན་ད་མི་སེར་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་སྔོན་འགོ་གི་ང་བཅས་ཀྱིས་ཕྱག་ལཱ་འདི་ཚུ་འབད་དགོ་པས། ཕི་ཟི་བི་ལི་ཊི་ཨ་ནི་འདི་ཚུ། གཙང་ཁ་རྒཔོ་གིས་བརྒྱུད་འཕྲིན་ནང་སྦེ་ཟམ་འདི་ག་དེ་མགྱོགས་མགྱོགས་དགོཔ་ཡོད་ཟེར་བཤད་ཅི། མདང་ཞག་སར་ཝེ་ནང་ལུ་འདི་ང་གིས་ཁོང་གི་སར་ཝེ་ཨིན་ཇི་ནིར་ཨིན་པ་ཅིན་ཨི་ཅིག་5་ཀོ་རོར་དེ་ཅིག་7་ཀོ་རོར་དེ་ཅིག་རེ་འགྱོ་ནི་མས་མི་ལང་ནི་མས་ཟེར་ཁོང་གིས་སླབ་སྟེ། དེ་ལས་ཨ་ནི་སྦེ་སླབ་སྟེ་ད་དེ་ལས་ང་གིས་ཡར་ཨེམ་པི་དང་ཁོང་ལིམ་པུ་ལུ་ཞུ་འབདཝ་ད་འདི་ཨ་ནི་2་ཀོ་རོར་ལྷགཔ་ཅིག་ཡོད་མི་འདི་ད་ལྟོ་འགོ་བཙུགས་ནི་གི་ཉེན་འཛིན་མ་དངུལ་ཨིན། འདི་མ་ལང་མི་འདི་ང་བཅས་གནང་གེ་ཟེར། དེ་མ་འདི་མ་པ་ཨེ་པུརུབ་འདི་ཏན་ཏན་ར་ཨིན་ཟེར་མི་འདི་ཁོང་གིས་ང་བཅས་ལུ་དེ་སྦེ་གསུངས་ཡི་ལགས། ང་བཅས་རྒེད་འོག་ལུ་འདི། ཆུ་འདི་གུ་ལས་ཟམ་རྐྱབ་ད་པ་ཅིན་འགྲོ་འགྲུལ་གྱི་དུས་ཚོད་མར་ཕབ་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཚོང་ལམ་ཡར་དྲག་བཏང་ཚུགས་པའི་ཁེ་ཕན་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་འདི་ཡར་དྲག་སོང་ཡོདཔ་ཨིན་མས། དེ་ཡང་གསོ་བའི་ལྟེ་བ་ཚུ་ནང་ལས་ཕར་ཝཱཤ་ཕིཊ་པོ་རོ་གརམ་ཟེར་མི་ཆུ་དང་གཙང་སྦྲ་བཏོན་ནི་གི་མཐུན་རྐྱེན་ཚུ་བཙུགས་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ད་ལས་ཕར་དབང་པོ་སྐྱོན་ཅན་དང་མི་རྒན་ཤོས་དེ་ལས་ཨ་ལུ་ཚུ་གི་དོན་ལས་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཧེ་མའི་བདུན་ཕྲག་ནང་རྒྱལ་ཁབ་ནང་འཁོད་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ཕུན་ཚོགས་གླིང་ལུ་འགོ་འདྲེན་འཐབ་མི་རྒྱལ་ཡོངས་གསོ་བའི་འཕྲོད་བསྟེན་ལས་རིམ་ཅིག་ནང་གྲལ་ཁར་གཏོགས་ནུག། དེ་ཁར་ཁོང་གྲལ་ཁར་གཏོགས་མི་ཚུ་གིས་གསོ་བའི་འཕྲོད་བསྟེན་ལས་རིམ་འདི་ནང་སྟབས་མ་བདེཝ་ཡོད་མི་དང་གྲུབ་འབྲས་ཐོན་ཡོད་མི་ཚུ་གུ་གྲོས་བསྡུར་འབད་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ལས་རིམ་འདི་གིས་གཙང་སྦྲ་འཕྲོད་བསྟེན་ཡར་དྲག་སོང་སྟེ་ཡོད་རུང་ད་རུང་མཐུན་རྐྱེན་ཚུ་ཁ་སྐོང་བཙུགས་དགོཔ་འདུག་ཟེར་བཤད་ཅི། ད་ལྟོ་ཚུན་ཚོད་ལོ་ལྔ་འཆར་གཞི་དང་པ་ལས་འགོ་བཙུགས་ད་ལྟོ་ཚུན་ཚོད་ང་བཅས་འཆར་གཞི་བརྩམ་མི་འདི་ཚུ་ཨ་ཙི་ཅིག་ང་བཅས་ཀྱི་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་ཟེར་མི་འདི་དང་ཏེ་གཙང་སྦྲ་འཕྲོད་བསྟེན་འདི་ཨ་ཙི་ཅིག་ང་བཅས་ཀྱི་སེམས་ཁར་དྲན་མ་ཚུགས་པར་འཆར་གཞི་དེ་སྦེ་ཡར་སོངམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་ད་ལས་ཕར་ང་བཅས་ད་ང་བཅས་ར་འཆར་གཞི་དང་ལས་སྣ་ག་ཅི་ར་བརྩམས་ཏེ་འབད་རུང་ཏེ་ང་བཅས་ཀྱི་སེམས་ཁར་བཞག་དགོཔ། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་ལེ་ཤ་ཡོད། ཏེ་འདི་ཚུ་ཡང་ཐུགས་ཁར་བསྣམས་སྦེ་སྦེ་ཏེ་འཆར་གཞི་བརྩམ་དགོ་ནི་བཟུམ་ཅིག་དང་། ད་ལས་ཕར་ཏེ་འདི་ད་ད་ལྟོ་འབད་བ་ཅིན་ཏེ་བཟོ་ཚུགས་ནི་གི་འོས་འབབ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལས་ཕར་ད་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ཁག་གི་BHU་འདི་ཚུ་གི་ནང་ལས་ཕར་ཡང་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་བཏུབ་པའི་གི་ཆབ་གསང་འདི་ཚུ་བཟོ་དགོ་པའི་གི་ཏེ་ཁོང་ལུ་ང་བཅས་རའི་རྒཔོ་མཉམ་རོགས་འདི་ཚུ་དང་ཏེ་རྒེད་འོག་ཁག་གི་BHU་འདི་ཚུ་ནང་ལས་ཕར་ལུ་ཏེ་ང་བཅས་ཁ་ཐུག་ལས་སླབ་དགོཔ་འབད་རུང་ནཱ་ལས་དེ་སྦེ་SMB་གི་ཁ་ཐུག་ལས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་འདི་ནང་ལུ་ཏེ་ཕོ་མོ་འདྲ་མཉམ་གྱི་ཏེ་འབད་བའི་སྒང་ལས་ཕོ་དང་མོ་སྦེ་ཆབ་གསང་འདི་ཨིན་ཅི་མིན་ཅི་དགོཔ་སྦེ་ཡོད་ལགས། ཏེ་ཨ་ནི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་ཏེ་ཐོག་ནང་ལས་ཏེ་ཁོང་གི་ཚད་གཞི་ལེགས་ཤོམ་མི་ཐོན་ལགས། ཏེ་འདི་དང་ཅོག་ར་འཐདཔ་སྦེ་དེ་ལས་འདི་ནང་ལུ་ཕོ་མོ་འདྲ་མཉམ་རྐྱངམ་ཅིག་མེན་པར་འབད་ཞིན་ན་གང་ག་རྒན་རྒས་དབང་པོ་སྐྱོན་ཅན་གྱི་ཡོད་མི་གི་དོན་ལས་ཆབ་གསང་ཅིག་ལེགས་ཤོམ་སྦེ་ར་བཙུགས་དགོཔ་སྦེ་ཡོད་ལགས། ཏེ་ད་ཆབ་གསང་འདི་ནང་ལུ་མཐུན་རྐྱེན་འདི་ཚུ་ཡང་ག་ར་མ་ཚང་ཚངམ་སྦེ་ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ག་འབད་དེ་འབད་རུང་ཏེ་ལོངས་སྤྱོདཔ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་གི། ཏེ་ལས་རིམ་འདི་ཡང་གསོ་བའི་ལྷན་ཁག་གིས་འབྲུག་ལུ་ཡོད་མི་SNV་བྷུ་ཊཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་ལས་རིམ་འདི་གིས་ཡུན་བརྟན་གསོ་བའི་གཙང་སྦྲ་འཕྲོད་བསྟེན་གྱི་ལམ་ལུགས་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་Mid Latitude Region Network ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ནུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐྱོད་ཚོགས་ཀྱི་མདོ་ཆེན་སིའུ་ཧེང་ལི་གིས་སླབ་མིའི་ནང་འབྲུག་ལུ་རྒྱལ་སྤྱིའི་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་མི་མང་བཟོ་སྐྲུན་གྱི་ལཱ་ཚུ་ནང་ལུ་སྤུས་ཚད་མེད་པའི་གནས་སྟངས་ཚུ་ཐོན་ཐོན་ས་ཡོད་ཟེར་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོད་རུང་གནམ་བཟང་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབ་སྟེ་སྦེ་ས་ཁ་མཐོ་ས་དང་ས་གནས་ལ་ལུ་ཅིག་ནང་ཁཝ་དང་ཡང་ཅིན་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་བཟོ་ཡང་གུ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དེ་ལས་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པའི་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བེ་ལང་གྲ་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་21ལས་གནམ་གང་ཚུན་བེ་ལང་གྲ་ཀ་སྒོ་ཕུར་གསུམ་གྱི་མཆོད་རྟེན་གསར་བཞེངས་གྲུབ་པའི་གི་སྐུ་མདུན་ལུ་སྦེ་སྤྱིར་འཛམ་གླིང་བསྟན་སྤྱི་ཡི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ལུ་བར་ཆད་བཟློག་ནི་དང་ཐུགས་དོན་སྒྲུབ་ཐབས་ལུ་དམིགས་ཏེ་སྐྱབས་འཛིན་ཀ་ཐོག་སི་ཏུ་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་དགོན་སྡེ་ཞལ་གྲངས་150དེ་ཅིག་གིས་བདུད་འཇོམས་གླིང་པའི་གི་ཟབ་གཏེར་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་གནང་ནི་ཨིནམ་ལས་འབྲེལ་བའི་སྦྱིན་བདག་དང་དད་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་བཤལ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་20232600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་174813ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོགས་དང་AVR དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdal.wangchuk@bt.bt དང་jeevan.kuikel@bt.bt དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། BTT ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་སྤ་རོ་པི་སི་གི་དོན་ལུ་མི་ཊར་40དང་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དེ་ལས་དབང་འདུས་ཨེགསི་ཅེནཇ་གི་དོན་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་སྤུ་ན་ཁ་པི་སི་གི་དོན་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་མཇུག་ར་ཧཱ་པི་སི་གི་དོན་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་པདྨ.wangdi2573@bt.bt དང་ཀླད་ཀོར་2343434 དང་ཐད་ཀར་ཨང་4*27 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་འཇུག་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་1788270000 དང་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི་བཟུང་རུང་ཡང་བཟུང་མི་ཚར་ཡི་ཟེར་གྱི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་ཏེ་མ་དང་ཕུ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ལགས། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་འབག། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་ཕུ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞན་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེདཔ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ལགས། ང་བཅས་ཀྱིས་མ་དང་ཕུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་ན་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་ན་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ཏི་རུ་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གནས་ཡུན་འདི་གི་སྐོར་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ནཱ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར་ཁོང་ལུ་རྩིས་ཁྲ་གི་གནང་བ་ཐོབ་སྦེ་རྩིས་ཁྲ་བཅོ་ནི་གི་བདག་དབང་འདི་ར་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་སོ་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་ནམ་ད་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོཔ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པ་གིས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་ད་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མ་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག་མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནཱ་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལཱ་འགོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཀྲོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ད་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཆད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་ཏེ་འདི་མ་དང་པ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རིས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་ཏེ་འདི་མ་དང་པ་ལས་ར་བདེན་རྫུན་མེད་པའི་བློ་འབད་དོ་པ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ་མི་ག་ཡང་འབོ་བཀུག་ཞིནམ་ལས་ཏེ་རུང་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ད་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་ སྐུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གི་མི་འདི་ག་དེམ་ཅིག་མངམ་ཚུ་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་ཚུད་དེ་སྦེ་བཙུགས་ད་ཡི་ཟེར། ད་མར་ལངས་འགྱོ་འདི་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན། ཨ་ནི་འབད་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གནས་སྟངས་གུ་འགྱོཝ་མས་ལགས། ཏེ་ལངས་འགྱོ་ལངས་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གིས་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་བཀག་ཐབས་ཀྱི་ཐབས་ཤེས་ནང་ཁར་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་བཀའ་དྲིན་ཆེ། ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་ཏེ་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུང་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལག་ཁར་བརྩམ་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རེས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་སྤུངས་ཀྱི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོ་པས། ཏེ་བསྐྱར་ཞིབ་འབད་དགོ་པས། འདི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ། མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ། ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ཡོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་བཅོལ་བཅུག། དེ་ལས་འདི་གླ་ཆ་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་དངུལ་འབྲེལ་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ལགས། ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐོནམ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་སོ་འདི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཟེར་མི་མཛུབ་མོ་དཔག་ནི་གི་དབང་ཟེར་མི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར་ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་སྦེ་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་བཟུམ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་བའི་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུང་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་རེ་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་ཡང་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་ཏེ་དེ་ལས་ཏེ་མི་ག་ཡང་ར་དེའི་གྲངས་སུ་བཙུགས་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུའི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལ་ཁ་བཏང་མི་འདི་གིས་སྐྱེཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལ་ཁ་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མས་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནང་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལ་ཁ་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུ་གི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་གི་བློན་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལ་ཁ་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདའ་ཟུན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལ་ཁ་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རོགས་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་སྦེ་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལ་ཁ་བཏང་མི་ཚུ་ནང་མར་བཏང་ད་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་འགྱོ་ལགས། དེ་བཞིན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། ཚོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས་ང་བཅས་དངུལ་ཁང་གི་ལས་སྡེ་གི་རྒྱ་སྒོར་ལུ་རྩིས་མཐོང་ཡང་མེད་པར་འགྱོ་ནི་མས་ལགས་ལྟ་མ། ད་དཔྱེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས། ང་ཕྱི་ཁ་ལས་ཅ་ལ་བྱིན་ནི་འབད་ཡི། ཏེ་ཏི་རུ་བཏང་ནི་འབད་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་མི་ད་ང་བཅས་ར་ལུས་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་ད་ཅིག་ཁར་བློ་སླབ་སླབ་མས། ད་ནཱ་མ་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་བཅུག་ནི་གི་ཡོད་རུང་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་མགུ་འབག་ཐབས་འཚོལ་བར་འགྱོ་མི་ཙང་ཙང་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེ་སང་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གིས་སྦེ་འབད་རུང་ཁེ་སང་ལུ་ཁེ་སང་གི་དབང་ལུ་ཐལ་ཏེ་གིས་སྦེ་ཕི་ནང་འཛུལ་མི་ཙང་ཙང་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་འཇེམ་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེ་སང་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་འདི་སླབ་ནི་མེད། ད་འབདཝ་ད་ལུ་ཨ་ནི་འཛུལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་འཛུལ་མ་ད་ཟེར། ག་དེམ་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་ཅིག་འདི་ཨ་ནི་ར་ཞུ་ནི། དེ་ལས་ཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་ཟུར་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷང་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་ཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་ལེན་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལ་ཁར་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་ལྟ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་དང་རིགས་འགྲེ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་ད་སྤུ་ལས་ར་སྤྲོད་མ་ད། རོགས་ལུ་དུས་འཕྲལ་ལས་ཏེ་བློ་གཏད་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་ཚུ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་ཨ་ནི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། ཏེ་ད་དེ་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་དེ་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་འདི་ནང་ལུ་འཛུལ་སྦེ་སྦེ་ད་རིས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏགས་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལམ་འགྱོ་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རིས་འཛུལཝ་ཅིག་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམ་སྦེ་བཟའ། ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནག་སེ་ཞི་སེ་ཅིག་ཁ་ལས་དེ་ལས་ཚོརཝ་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་འགྲེམས་སྟོན་འགྲེམས་ཉེ་ས་སྟོན་ཏེ་ར་སྟོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག། རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནཱ་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོངམ་མི་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་མཛད་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་འདི་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོགས་དང་AVR དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdal.wangchuk@bt.bt དང་jiwan.kuikel@bt.bt དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་མིཌ་ལེ་ཊི་ཊིའུཌ་རི་ཇན་ནེཊ་ཝརཀ་ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ནུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སིའུ་ཧེང་ལི་གིས་སླབ་མི་ནང་འབྲུག་ལུ་རྒྱལ་སྤྱིའི་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་བཟོ་སྐྲུན་གྱི་ལཱ་ཚུ་ནང་སྤུས་ཚད་མེད་པའི་གནས་སྟངས་ཚུ་ཐོན་ཐོན་ས་ཡོད་པའི་སྐོར་ལས་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་མིཌ་ལེ་ཊི་ཊིའུཌ་རི་ཇན་ནེཊ་ཝརཀ་ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་ས་ལུ་དབུ་བཞུགས་མཛད་གནང་ཡི། ཞལ་འཛོམས་དེ་ཡང་སྲིད་བྱུས་ཞིབ་འཚོལ་དང་གྲོས་བསྡུར་དེ་ལས་གནམ་གཤིས་འགྱུར་བའི་དང་ལེན་དང་བཟའ་འཐུང་དེ་བཟུམ་སྦེ་ནུས་ཤུགས་དང་སྐྱེ་ལྡན་རིམ་ལུགས་ལུ་གཙོ་བོ་བཏོན་མི་རྒྱལ་སྤྱིའི་གྲོས་འཛོམས་ཅིག་ཨིན་མས། ཏེ་ཞལ་འཛོམས་སྒོ་འབྱེད་ཀྱི་སྐབས་ཏཱ་ར་ཡ་ན་གཞི་ཚོགས་དང་ཀོ་རི་ཡ་གི་གཙུག་ལག་སློབ་སྡེ་ཨོ་ཇོང་རི་ཟི་ལེནསི་སྤེལ་ཁང་དང་གཅིག་ཁར་གནམ་གཤིས་མཐུན་འགྱུར་དང་ཡུན་བརྟན་གོང་འཕེལ་དེ་ལས་མཐའ་འཁོར་ཉམས་སྲུང་དང་མི་སྡེ་དཔལ་འབྱོར་གོང་འཕེལ་ནང་མཉམ་འབྲེལ་འབད་ནི་གི་ལོ་གཉིས་ཀྱི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་ཞལ་འཛོམས་འདི་གཟའ་མིག་དམར་གྱི་ཚེ་མཇུག་བསྡུ་ནི་ཨིནམ་ད་དེ་ནང་ལུ་འབྲུག་དང་བལ་པོ་མོང་གོ་ལི་ཡ་དང་སའུཐ་ཀོ་རི་ཡ་ལས་མི་23གྱིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཤེས་རིག་བློན་པོ་བགྲེསཔ་ཐ་ཀུར་སིང་པའུ་ཌེལ་གྱིས་བྲིས་ཡོད་མི་Country Before Self ཟེར་མི་ཀི་དེབ་འདི་གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་སྒོ་འབྱེད་འབད་ནུག། ཏེ་ཀི་དེབ་འདི་ཡང་མི་ག་ར་གིས་རང་དོན་ལས་ལྷག་སྟེ་རྒྱལ་ཁབ་ལུ་ཕྱག་ཞུ་དགོ་པའི་བཅུད་དོན་གུ་གཞི་བཞག་སྟེ་རྒྱལ་ཁབ་ལུ་གུས་བཏུད་སྦེ་བྲིས་བྲིསཝ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བློན་པོ་བགྲེསཔ་དང་གཅིག་ཁར་ཀི་དེབ་བརྩམ་དགོ་པའི་གི་གནད་དོན་ཚུ་གི་སྐོར་ལས་དྲི་ལན་འབད་དེ་ཡོད་མི་འདི་ཕུལ་གེ། ཏེ་ད་དྲི་བ་དང་པ་འདི་ར་ད་Country Before Self ཟེར་མི་གི་ཀི་དེབ་ནང་ལུ་ལགས་བཅུད་དོན་ངོ་མ་ཅིག་ག་ཅི་ཡོད་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། Country Before Self ཞུཝ་ད་ང་བཅས་རྒྱལ་ཁབ་དང་མི་སེར་གྱི་བར་ན་ཡོད་པའི་གི་འོང་དགོ་མི་གི་མཐུན་ལམ་གྱི་སྐོར་ལས་ཨིན་ཟེར་ཞུ་ནི་མས་ལགས། འབྲེལ་བ་གི་སྐོར་ལས་ཨིན་ཟེར་ཞུ་ནི་མས་ལགས། ག་བཟུམ་ཅིག་གི་འབྲེལ་བ་འོང་དགོཔ་ཨིན་ན། ག་བཟུམ་ཅིག་གི་འབྲེལ་བ་འབྱུང་དགོཔ་ཨིན་ན། དེ་གི་སྐོར་ལས་ཨིན་ཟེར་ཞུ་ནི་མས་ལགས། རྒྱལ་ཁབ་ཡོདཔ་ལས་བརྟེན་ང་བཅས་ཡོདཔ་ལགས། རྒྱལ་ཁབ་མེད་པ་ཅིན་ང་བཅས་མེད་ལགས། ཨ་ནི་འབད་ནི་དེ་གིས་རྒྱལ་ཁབ་ར་གཙོ་བོ་ལགས། རྒྱལ་ཁབ་ར་མཐོ་ལགས། རྒྱལ་ཁབ་ར་སྦོམ་ལགས། ཨ་ནི་འབད་ནི་དེ་གིས་རྒྱལ་ཁབ་ཀྱི་དམིགས་ཡུལ། རྒྱལ་ཁབ་ཀྱི་མཇུག་མཐའ་མཇུག་གི་རེ་བ། རྒྱལ་ཁབ་ཀྱི་སྨོན་ལམ། རྒྱལ་ཁབ་ཀྱི་རང་དབང་རང་བཙན། རྒྱལ་ཁབ་ཀྱི་ཞི་བདེ། རྒྱལ་ཁབ་ཀྱི་སྲུང་སྐྱོབ། དེ་བ་སྦོམ་ག་ནི་མེད་ཟེར་ཞུ་ནི་མས་ལགས། ཨ་ནི་འབད་ནི་དེ་གིས་ང་བཅས་མི་སེར་རེ་རེ་བཞིན་དུ་གི་སེམས་ཁར་བཞག་དགོཔ་འདི་ཡང་འདི་ར་ཨིན་ལགས། ང་བཅས་ལུ་བཏུབ་པ་ཅིན་རྒྱལ་ཁབ་ལུ་བཏུབ་རུང་མ་བཏུབ། ང་བཅས་ལུ་བཏུབ་པ་ཅིན་རྒྱལ་ཁབ་ལུ་བཏུབ་རུང་མ་བཏུབ་ཁྱད་མེད་ཟེར་འགྱོ་མི་བཏུབ་ཟེར་ཞུ་ནི་མས་ལགས། རྒྱལ་ཁབ་ལུ་མ་བཏུབ་མི་འདི་ལུ་ང་བཅས་ལུ་བཏུབ་རུང་ཨ་ནི་འདི་མ་བཏུབ་པའི་གི་གྲལ་ཁར་ཚུད་འོང་ཟེར་ཞུ་ནི་མས་ལགས། ཕྱག་ལཱ་ག་ཅི་མཛད་དེ་འབད་རུང་མནོ་བསམ་ག་ཅི་བཏང་སྟེ་ར་འབད་དེ་འབད་རུང་གཙོ་གཙོ་ར་རྒྱལ་ཁབ་ལུ་ཕན་དགོ་ལགས། ང་བཅས་མི་སེར་དང་རྒྱལ་ཁབ་ཀྱི་བར་ན་ཡོད་དགོ་མི་གི་འབྲེལ་བ་ག་བཟུམ་ཅིག་འོང་དགོཔ་ཨིན་ན། འདི་གི་སྐོར་ལས་ཡང་ཅིག་ང་གིས་ཤེས་རུང་མ་ཤེས་རུང་ལྕོགས་རུང་མ་ལྕོགས་རུང་ཕར་བྲིས་ཏེ་སྦེ་གཅིག་ཁར་བཙུགས་ནི་གི་ཨ་ཙི་དཔའ་བཅམ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་ང་གིས་གོ་བ་ལེན་དོ་བཟུམ་འབད་བ་ཅིན་ལགས་ནཱ་གི་ཀི་དེབ་Country Before Self ཟེར་མི་འདི་ལགས་ད་རང་གི་མཐའ་དོན་ཅིག་ཡོད་དེ་འབད་རུང་ལགས་ཟུར་ཁར་བཞག་སྦེ་ད་རྒྱལ་ཁབ་འདི་གདོང་ཁར་བསྟེན་དགོཔ་སྦེ་མས་པ་ལགས། ད་ལྟོ་ད་རྒྱལ་ཁབ་ནང་ལུ་ན་གཞོན་ད་ང་བཅས་ཀྱི་མི་རློབས་ལས་བྱས་པ་ཅིན་ལགས་གྱངས་ཁ་འདི་བརྒྱ་ཆ་50དེམ་ཅིག་ད་ན་གཞོན་ཚུ་གིས་ར་འབགཔ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ན་གཞོན་གྱིས་ད་ནཱ་གིས་གསུང་དོ་བཟུམ་སྦེ་ལགས་རང་གི་མཐའ་དོན་ཡོད་རུང་ཡང་ཕར་བཅུག་སྦེ་རྒྱལ་ཁབ་འདི་གདོང་ཁར་བསྟེན་ནི་གི་ད་གོ་བ་འདི་ལགས་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་ལགས། ཏེ་ན་གཞོན་ཚུ་གིས་ག་ཅི་ཟེར་མི་འདི་འབད་ཚུགས་ག་ཟེར་ལགས་ཨ་ནི་ཅིག་ལགས། ང་གིས་གོ་སྐབས་བཟང་པོ་ཅིག་ག་ཅི་ཐོབ་ཅི་ཟེར་ཞུ་བ་ཅིན་ལེགས་པའི་གི་ལཱ་འབད་དེ་སྦེ་ང་བཅས་རྒྱལ་ཁབ་ཀྱི་ན་གཞོན་འདི་ཚུ་དང་གཅིག་ཁར་ལོ་མང་རབས་ཅིག་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ང་བཅས་ཀྱི་ཨ་ལོ་ན་གཞོན་འདི་ཚུ་ག་ར་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཁོང་གིས་རྒྱལ་ཁབ་ཀྱི་སྐོར་ལས་མནོ་བསམ་བཏང་ཐངས་འབྲེལ་བ་འཐབ་ཐངས་རྒྱལ་ཁབ་ཀྱི་སྐོར་ལས་ཁོང་གི་རེ་བ་སྨོན་ལམ་འདི་ཚུ་ག་ར་གནམ་མེད་ས་མེད་ བཟང་པོ་གཙང་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། ང་རང་གི་ཉམས་མྱོང་གི་ཐོག་ལས་བལྟ་བ་ཅིན་ལགས། Country before self ལགས། ཁོང་གིས་ར་འབད་རུང་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་མཇུག་ར་ལགས། ཏེ་ནཱ་མི་གཞན་མི་ཅིག་ལུ་ཡོན་ཏན་བྱིན་མི་ཅིག་འབདཝ་ད་ལུ་ལགས། ཀི་དེབ་ནང་ལུ་བཀོད་དེ་ཡོད་དོ་བཟུམ་སྦེ་ནཱ་གི་མི་ཚེ་ནང་ལུ་ཕྱག་ལཱ་ཚུ་ག་དེ་སྦེ་ར་མཛད་ཡི་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། Country before self ཨ་ནི་འདི་རྒྱལ་ཁབ་ཀྱི་ང་བཅས་འབྲུག་རྒྱལ་ཁབ་ཀྱི་རེ་བ་དང་འབྲུག་རྒྱལ་ཁབ་ཀྱི་སྨོན་ལམ་སེམས་ཁར་བཞག་སྟེ་སྦེ་རང་གིས་ར་འབད་དེ་འབད་རུང་མི་ཚེ་འདི་ནང་འདི་དང་འཁྲིལ་འཁྲིལཝ་གི་ལམ་དཔེ་འདི་ཚུ་བཟུང་སྟེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ང་གིས་ནམ་ར་འབད་དེ་འབད་རུང་མནོ་བསམ་འདི་ར་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ལེགས་ཤོམ་ཡར་སོང་པ་ཅིན་ང་བཅས་ར་འབད་དེ་འབད་རུང་ལེགས་ཤོམ་འགྱོ་འོང་ཟེར། ང་བཅས་མི་སེར་ག་ར་འབད་དེ་འབད་རུང་ལེགས་ཤོམ་འགྱོ་འོང་ཟེར། རྒྱལ་ཁབ་ར་ལེགས་ཤོམ་འགྱོ་མ་ཚུགས་པ་ཅིན་ང་བཅས་ར་འབད་རུང་ལུས་འོང་ཟེར་ཞུ་ནི་སྦེ། ང་བཅས་ཀྱིས་འབད་མི་འདི་ལོ་མང་རབས་ཅིག་རྩ་གསུམ་ཕྱག་ཞུ་འབད་འབདཝ་ད་ལེགས་སྦེ་ཅིག་འབད་ནི་དེ་གིས་རང་གི་ཁ་སླབ་ཐངས་དང་ལཱ་འབད་ཐངས་ཅིག་ཅིག་སྦེ་ར་འགྱོ་དགོཔ་ཡོདཔ་ལས་བརྟེན་ཏེ་སྦེ་དེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། དེ་འབད་ནི་དེ་གིས་རྒྱལ་ཁབ་གདོང་ཁར་བཞག་ནི་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་འདི་རང་བཞིན་གྱིས་སྦེ་ར་འོང་ཡི་ཟེར་ཞུ་ནི་སྦེ་ལགས། དུས་ཅི་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་ད་ལས་ཕར་ལོ་ལྔའི་རིང་རྒྱལ་ཁབ་ནང་གཙོ་རིམ་གྱི་ལས་འགུལ་སྦོམ་ཤོས་དེ་ར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་སྦོམ་སྦེ་རྐྱབ་ནི་དེ་ཨིན་ཟེར་གསུངས་ཡི། ཏེ་འཕྲལ་ཁམས་ཅིག་ཁར་གསར་གཏོད་ཀྱི་གྲོས་འཛོམས་ཚོགས་པའི་སྐབས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐྱོ་ཚོགས་ཀྱི་མདོ་ཆེན་སིའོ་ཧེང་ལི་གིས་སླབ་མིའི་ནང་འབྲུག་ལུ་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་རྩ་ཆེ་དྲགས་ཨིན་པས་ལགས། It's a people's project, nation building effort. It's a lifeline for Bhutan. It represents our future. ད་རུང་མི་དབང་མཆོག་གིས་འབྲུགཔ་ཨོསི་ཊ੍ރེ་ལི་ཡ་དང་ཡུ་ཨེསི་དེ་ལས་ཀེ་ན་ཌ་ལུ་སྡོད་མི་ཚུ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་བརྒྱུད་དེ་གནམ་གྲུ་ཐང་ལས་འགུལ་གྱི་དོན་ལུ་ཡུ་ཨེསི་ཌོ་ལར་ས་ཡ་140དེ་ཅིག་མ་རྩ་གཞི་བཙུགས་འབད་ནི་སྦེ་ཁས་བླངས་འབད་དེ་འདུག་ཟེར་གསུངས་ཡི། སང་ཕོད་ལས་ར་ང་བཅས་གནམ་གྲུ་ཐང་གི་ལཱ་འདི་འགོ་བཙུགས་པས། གནམ་ལོ་2029ལང་མ་ལང་ཅིག་ཁ་ལས་ང་བཅས་གནམ་གྲུ་ཐང་འདི་གྲུབ་པས་ལགས། གནམ་གྲུ་ཐང་འདི་གྲུབ་ཚར་བའི་སྒང་ལས་མི་ལེ་ཤ་ཐོན་འོང་ལགས། གནམ་གྲུ་ཚུ་འཕྱང་འོང་ལགས། སྤ་རོ་གི་གནམ་གྲུ་ཐང་དང་དགེ་ལེགས་ཕུག་གི་འདི་འདྲ་ར་མི་འདྲ། དགེ་ལེགས་ཕུག་གི་འདི་གནམ་གྲུ་སྦོམ་མས། ཐམ་ཐད་ཁར་ལས་མི་ནང་བསྐྱལ་ཚུགས། རང་འགྱོ་དགོ་རུང་འཛམ་གླིང་ག་ཏེ་ར་འགྱོ་དགོ་རུང་ལྷོད་ཚུགས། གནམ་གྲུ་རྣམ་པ་སྣ་ཚོགས་སྦེ་མར་འཕྱང་འོང་། ཏེ་ང་བཅས་ར་ཕྱག་ལཱ་མཛད་དགོཔ་ལེ་ཤ་འདུག་ལགས། དེ་དང་གཅིག་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐྱོ་ཚོགས་ཀྱི་མདོ་ཆེན་དང་ཧེ་མའི་སིང་ག་པོར་གྱི་ཅང་གི་གནམ་གྲུ་ཐང་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་སིའོ་ཧིའང་ལི་གིས་སླབ་མིའི་ནང་གནམ་གྲུ་ཐང་འདི་འབྲུག་པའི་སེམས་ཤུགས་ཀྱི་གཞི་རྟེན་མཐུན་རྐྱེན་ལས་འགུལ་ཅིག་སྦེ་ཕྱག་ཞུ་འོང་ཟེར་ཨིན་མས། In Singapore, when we first started building Changi, I think our first Prime Minister, Lee Kuan Yew, སིང་ག་པོར་ལུ་ང་བཅས་འགོ་དང་པ་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་པའི་གི་སྐབས་ལུ་བློན་ཆེན་ལི་ཀོན་ཡུ་གིས་མི་ཚུ་གནམ་གྲུ་ནང་འགྱོ་ནི་གི་དོན་ལུ་རྐྱངམ་ཅིག་མེན་པར་ཏེ་སིང་ག་པོར་དང་རྒྱལ་ཁབ་གཞན་ཁར་གྱི་མི་ཚུ་གིས་གནམ་གྲུ་ཐང་གི་ཉམས་མྱོང་དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་སྐོར་ལས་ཧ་གོ་ཚུགསཔ་སྦེ་ཨིན་མས། ཏེ་ང་གིས་བལྟ་བ་ཅིན་ད་རེས་ཀྱི་འགན་ཁུར་འདི་སྦོམ་ཅིག་ཨིན་མས་ཟེར་མནོཝ་མས། དེ་ཡང་དགེ་ལེགས་ཕུག་ཁྲོམ་ཚོགས་ནང་བཟོ་སྐྲུན་སྦོམ་འགོ་དང་པ་ར་གནམ་གྲུ་ཐང་འདི་འབད་ནི་འདི་གིས་ཨིན། Going to be the first major construction that the world will see in Gelephu. ཏེ་དགེ་ལེགས་ཕུག་ཁྲོམ་ཚོགས་ཀྱི་དཔལ་འབྱོར་གྱི་ལས་སྡེ་གཙོ་བོ་ཅིག་གནམ་གྲུ་ཐང་འདི་འབདཝ་ལས་ལས་འགུལ་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་གནམ་གྲུ་ཐང་ཡོད་ངེས་ཐོན་ངེས་ཅིག་རྐྱབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐྱོ་ཚོགས་མདོ་ཆེན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ལས་འགོ་ཐོག་འགྲུལ་པ་འབུམ་བཞི་དེ་ཅིག་ཐོན་འགྱོ་ནི་དང་ནང་ན་འཛུལ་བཅུག་ནི་སྦེ་རྩིས་རྐྱབ་མི་དེ་གིས་གནམ་གྲུ་ཐང་གི་དཔལ་འབྱོར་གྱི་དགོས་མཁོ་ཚུ་ཡུན་བརྟན་བཟོ་ཚུགས་པར་ལང་མི་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། Even in Singapore, when we first started, the economics སིང་ག་པོར་ལུ་ཅང་གི་གནམ་གྲུ་ཐང་འདི་འགོ་དང་པ་རྐྱབ་པའི་སྐབས་ཉིནམ་དང་པ་ལས་ར་གནམ་གྲུ་ཐང་འདི་རང་མགོ་རང་འདྲོངས་སྦེ་འགྱོ་ཚུགས་ཚུགསཔ་མེན། དེ་འབདཝ་ད་ང་བཅས་ཀྱིས་གནམ་གྲུ་ཐང་གི་འོས་འབབ་ངོ་མ་འདི་དང་གཅིག་ཁར་འཛུལ་ནི་མི་འོང་། གནམ་གྲུ་ཐང་གིས་ཁོ་རའི་བུ་ལོན་ཚུ་ལོག་ལྟབ་སྦེ་སྤྲོད་ཚུགས། Over many, many times. ད་རུང་ཁོ་གིས་སླབ་མིའི་ནང་དགེ་ལེགས་ཕུག་ཁྲོམ་ཚོགས་འདི་གིས་ལྷོ་ཨེ་ཤི་ཡའི་མི་སེར་ཐེར་འབུམ་གཉིས་དེ་ཅིག་ལུ་ བཟོ་གྲྭ་དང་ཞབས་ཏོག་ཚུ་གིས་ཕན་ཐོགས་ཚུགས་ནིའི་དོན་ལུ་གནམ་གྲུ་ཐང་གི་མཐུད་འབྲེལ་གཞི་བཙུགས་འབད་མི་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་གནམ་གྲུ་ཐང་གི་ལས་འགུལ་གྱི་དོན་ལུ་མི་མང་ལས་མ་དངུལ་ཚུ་ཐོབ་ཡོདཔ་ལས་སྒེར་གྱི་མ་རྩ་བཙུགས་མི་ཚུ་གིས་ཡང་ཁོང་གི་མཁས་རིག་དང་ཉམས་མྱོང་ཚུ་ལག་ལེན་འཐབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་སག་སྟེང་འདི་ཧེ་མ་འབད་བ་ཅིན་ས་གི་ཧུ་ཅིག་སྦེ་བརྩིས་ཏེ་གཞན་མི་ལུང་ཕྱོགས་ཚུ་དང་འབྲེལ་བ་གནམ་མེད་ས་མེད་ཅིག་མེདཔ་ལས་མཐའ་འཁོར་ཡང་གཙང་སྦྲ་དང་ལྡནམ་སྦེ་ཡོདཔ་ཨིན་མས། ཨིན་རུང་ད་རེས་རྒེད་འོག་དེ་ནང་ལུ་སྣུམ་འཁོར་གྱི་ལམ་ཚུ་ལྷོད་དེ་ཚོང་ཁང་བཙུགས་མི་གི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཐོན་ཏེ་འདུག། ཏེ་སག་སྟེང་རྒེད་འོག་བདག་སྐྱོང་གིས་ཕྱགས་སྙིགས་བཀོ་ས་གི་ས་གོ་གསརཔ་ཅིག་ར་བ་དགོ་ཡོདཔ་ལས་དཀའ་ངལ་དེ་སེལ་ཚུགས་པའི་རེ་བ་ཡོདཔ་ཨིན་མས། སག་སྟེང་རྒེད་འོག་ནང་ཆུ་ཤོག་དང་གཞན་ཕྱགས་སྙིགས་འཛིན་སྐྱོང་འཐབ་ནི་ནང་དཀའ་ངལ་ཐོན་ཏེ་འདུག། ཏེ་རྒེད་འོག་འདི་ནང་སྡོད་མི་ཚུ་གིས་ད་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་སྟེ་ཕྱགས་སྙིགས་ཀེ་ཇི་600དེ་རེ་འཐུ་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་གྲས་ལས་འདམ་སྤྱི་དང་ལྕགས་སྤྲི་ཚུ་བཙོང་དོ་ཡོད་རུང་ཆུ་ཤོག་ཚུ་བདག་འཛིན་མི་འཐབ་དོ་ཡོདཔ་ལས་གཡུས་ཚན་གྱི་ཟུར་ཁར་གནས་སྐབས་ཀྱི་ཕྱགས་སྙིགས་བཀོ་ས་ཅིག་ཡོད་མི་འདི་ནང་བཀོཝ་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་རྙིངམ་འདི་བཟོ་སྟེ་ལོ་ལྔ་ལྷགཔ་ཅིག་ཡར་སོངམ་ལས་འདི་ལྟེམ་སྟེ་གང་ཡོདཔ་མ་ཚད་ར་བ་ཡང་ལེགས་ཤོམ་སྦེ་མ་བསྒོར་བར་ཡོདཔ་ལས་རོ་ཁྱི་དང་ནོར་ཚུ་གིས་སློང་སྟེ་ཕྱགས་སྙིགས་ཚུ་ག་ལྷོད་སར་འབག་བསྐྱལ་དོ་ཡོདཔ་སྦེ་བཤད་ཅི། འདི་ཨ་ཙི་ཚོང་ཁང་འབད་ནི་ཨ་ཙི་མངམ་ར་ཐོནམ་མས་ཟེར། དེ་འབདཝ་ད་ཕྱགས་སྙིགས་འདི་ད་ལྟོ་ང་བཅས་བཀོ་ས་འདི་མར་ཨ་ནི་གཡུས་ཅིག་ལྷ་ཁང་གི་རྩ་བར་ཡོད་པ་ལགས། ཨ་ནཱ་ལུ་བཀོ་དོ་ལགས། ང་ར་འབད་བ་ཅིན་ཕྱགས་སྙིགས་བཀོ་ས་འདི་ནཱ་མི་བཏུབ་པས་ཟེར་མནོཝ་མས་ཟེར། ཨ་ཙི་ཅིག་ད་རོགས་མར་ལས་རྒྱསམ་སྦོམ་ཤོས་སྦོམ་ཤོས་ནཱ་ལྷོདཔ་མས་པ་ཏེ་ཟེར། དེ་འབདཝ་ད་ནཱ་ག་ར་ད་རུང་རྐངམ་འདི་མེད་མས་པ་ཏེ་ག་ར་ཨ་ནི་སྦེ་བཀོ་བཞག་ནི་མེན་ན་ཟེར། ཨ་ནི་འབད་ནི་ཨ་ཙི་མི་འཇའ་བས་ཟེར། ནཱ་འདི་མི་དགའ་ཡི་ཟེར་མནོཝ་མས་ང་འདི། ཨ་ཙི་ཕར་ཟུར་ཁ་ལས་ཕར་བཀོ་ནི་རེ་བཟོ་བ་ཅིན་དྲག་ནི་མས་ཟེར་མནོཝ་མས་ཟེར། གཙང་སྦྲ་གི་ཉིནམ་ཟེར་བརྩི་སྲུང་ཅིག་ཞུ་དོ་ལགས། གཙང་སྦྲ་ཉིནམ་ཨ་རྟག་ར་ཏེ་དུས་ལུ་འབད་དུས་ལུ་ཏེ་དུས་ལུ་འབད་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་གནམ་མེད་ས་མེད་ཅིག་ད་ཧེ་མ་བ་ཏེ་ཧིང་སངས་ས་ར་ཡར་སོ་ཡི་ཟེར་ཞུ་ནི། ཏེ་ད་ནཱ་ཕྱགས་སྙིགས་ག་ཐོབ་གུ་ཐོབ་བཀོ་རང་བཞིན་གནས་སྟངས་ལུ་ཡང་གནོད། ཏེ་རང་བཞིན་ཚལ་མ་ནང་ཡོད་མི་སེམས་ཅན་འདི་ཚུ་ལུ་ཡང་གནོད། ཏེ་མར་ཕྱི་རོགས་ཕྱི་རྒྱལ་ལས་འོང་མི་གི་ལྟ་བཤལ་འདི་ཚུ་ལུ་ཡང་ཏེ་ནཱ་སག་སྟེང་ལུ་གནམ་མེད་ས་མེད་ཏེ་རོགས་ཕྱགས་སྙིགས་མེད་པར་གནམ་མེད་ས་མེད་སེམས་དགའ་ཏོག་ཏོ་ཡོད་ཟེར་འོང་མར་ལས་བྱོནམ་འབདཝ་ད་ནཱ་ལུ་ཏེ་ལྷོདཔ་ཅིག་ཏེ་ཨ་ཙི་ཕྱགས་སྙིགས་ཡང་གནམ་མེད་ས་མེད་ཅིག་ནཱ་ཕྱགས་སྙིགས་ལེ་ཤ་འདུག་ཟེར་རོགས་གསུངས་དེས་གོ་ཡི་ལགས། ཏེ་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་མེ་བཏང་གེ་ཟེར་བར་དུ་པ་འདི་སག་སྟེང་གི་གནས་བདག་ཨ་མ་ཇོ་མོ་ལུ་མ་བཏུབ་པའི་ཡིད་ཆེས་བསྐྱེདཔ་ཨིནམ་ལས་ཕྱགས་སྙིགས་མེ་བཏང་ནི་འདི་མ་རུངམ་ཅིག་ཨིན་ཟེར་བཤད་ཅི། སྟབས་མ་བདེཝ་འདི་སེལ་ནིའི་དོན་ལུ་རྒེད་འོག་བདག་སྐྱོང་གིས་ཟླཝ་དག་པ་ཅིག་གི་ཧེ་མ་ཕྱགས་སྙིགས་བཀོ་སའི་ས་གོ་གསརཔ་ཅིག་ར་བ་བསྒོར་ཏེ་རྐྱབ་ཡོདཔ་ཨིན་མས། ཏེ་ལོ་10དེ་ཅིག་གཡོག་བཀོལ་བཏུབ་ནི་ཨིན་མི་ཕྱགས་སྙིགས་བཀོ་སའི་ས་གོ་འདི་གཡུས་ཚན་འདི་ནང་ལས་ཀི་ལོ་མི་ཊར་2གྱི་ས་ཁར་རྐྱབ་ཡོདཔ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་2མ་ལངམ་ཅིག་བཏང་ནུག། ཕྱགས་སྙིགས་བཀོ་སའི་ས་གོ་གསརཔ་འདི་གིས་རྒེད་འོག་ནང་གི་ཁྱིམ་གུང་པ་300དེ་ཅིག་ལུ་ཡུན་བརྟན་གྱི་ཕྱགས་སྙིགས་འཛིན་སྐྱོང་འཐབ་སྟེ་གཙང་སྦྲ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་རྩིས་ལོ་2023དང་2024ནང་ལཱ་ཤུན་དག་ཏོག་ཏོ་སྦེ་མ་འབད་བའི་སྐོར་ལས་གནད་དོན་139ཐོ་བཀོད་འབད་དེ་མི་མང་བཟོ་སྐྲུན་གྱི་ལཱ་ཚུ་ནང་སྤུས་ཚད་མེད་པའི་གནས་སྟངས་ཚུ་ཐོན་ས་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ལས་འགུལ་ཁག་62ནང་ལུ་སྤུས་ཚད་དང་འབྲེལ་བའི་སྟབས་མ་བདེཝ་ཁག་91སེལ་ཚུགས་ཏེ་ཡོདཔ་ཨིན་མས། དེ་འབདཝ་ལས་སྙན་ཞུ་དེ་ནང་ལུ་གཞུང་དང་ལས་སྡེ་ཚུ་ལུ་སྤུས་ཚད་མེད་པའི་ལཱ་ཚུ་བཀག་ནི་དང་མི་མང་གི་མ་རྩ་ཚུ་ཆུད་ཟོས་མ་འགྱོ་ནི་གི་དོན་ལས་ཐབས་ལམ་ཚུ་སྒྲིང་སྒྲིང་སྦེ་བཏོན་དགོཔ་ཡོདཔ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་རྒྱལ་ཡོངས་བཟོ་སྐྲུན་སྲིད་བྱུས་2020ཅན་མའི་ནང་ལཱ་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་གཙོ་རིམ་བཟུང་དགོཔ་སྦེ་བཀོད་དེ་ཡོད་རུང་མི་མང་གི་ལཱ་ཚུ་སྤུས་ཚད་མེད་པའི་གནས་སྟངས་ཐོན་ཐོན་ས་ར་འདུག་ཟེར་ཨིནམ་ད་ལས་སྡེ་ཚུ་གིས་ཡང་སྤུས་ཚད་མེད་པའི་ལཱ་ཚུ་ངོས་ལེན་འབད་དེ་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་སྟབས་མ་བདེཝ་ཚུ་ཡང་ལཱ་གི་འཆར་གཞི་ལེགས་ཤོམ་སྦེ་མ་བརྩམ་མི་དང་བཟོ་བཀོད་ལེགས་ཤོམ་སྦེ་མ་སྒྲིག་མི་དེ་བཟུམ་སྦེ་སྤུས་ཚད་ཚད་འཛིན་མ་འབད་མི་ལུ་བརྟེན་ཐོན་དོ་ཡོདཔ་སྦེ་བཀོད་ནུག། དེ་གིས་མ་ཚད་ལཱ་ཚུ་དུས་རྒྱུན་དུ་ལྟ་རྟོག་མ་འབད་མི་དང་ཁག་འབག་ཚུ་གི་སྐྱོན་ཐོན་ཏེ་ཡོད་མི་ཚུ་ཞག་དུས་ནང་འཁོད་ལུ་སེལ་མ་ཚུགས་པའི་དཀའ་ངལ་ཡང་ཐོན་ཏེ་འདུག་ཟེར་ཨིན་མས། དེ་དང་གཅིག་ཁར་སྙན་ཞུ་དེ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་རྒྱལ་ཡོངས་བཟོ་སྐྲུན་སྲིད་བྱུས་2020ཅན་མའི་ལག་ལེན་གྱི་གནས་ཚད་དེ་དབྱེ་ཞིབ་འབད་དེ་བསྐྱར་ཞིབ་འབད་དགོཔ་སྦེ་གྲོས་འདེབས་བཀོད་དེ་འདུག། ད་རུང་ལས་སྡེ་ཚུ་གིས་བཟོ་སྐྲུན་གྱི་ལཱ་ཚུ་སྤུས་ཚད་དང་ལྡནམ་སྦེ་བཟོ་ཐབས་ལུ་སྤུས་ཚད་ཚད་འཛིན་སྒྲིང་སྒྲིང་སྦེ་འབད་ནི་དང་ལཱ་ཚུ་འབད་བའི་སྐབས་པར་བཏབ་ནི་དང་གློག་བརྙན་བཟོ་བཞག་ནི་དེ་ལས་ལཱ་ལྟ་རྟོག་འབད་ནི་གི་དོན་ལུ་བཟོ་སྐྲུན་གྱི་ས་གོ་ནང་པར་ཆས་CCTV ཚུ་བཙུགས་དགོཔ་སྦེ་གྲོས་འདེབས་བཀོད་ནུག། ཏེ་སྙན་ཞུ་དེ་ནང་མི་མང་བཟོ་སྐྲུན་གྱི་ལཱ་ནང་སྤུས་ཚད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་མི་མང་གི་མ་རྩ་ཚུ་ཆུད་ཟོས་འགྱོཝ་མ་ཚད་མི་སྡེ་དང་དཔལ་འབྱོར་ལུ་ཡང་བྱེམ་ཕོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་གཙང་ཁ་རྒེད་འོག་གི་མི་སེར་ཚུ་སྲུང་འཁོར་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་བའི་རེ་བ་བསྐྱེད་དེ་འདུག། ཏེ་ཟམ་འདི་རྐྱབ་ད་པ་ཅིན་རྒེད་འོག་འདི་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་མཐུད་དེ་སྦེ་འགྲོ་འགྲུལ་གྱི་དུས་ཚོད་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་མཁས་མཆོག་སྡེ་ཚན་ཅིག་གིས་ས་གནས་དེ་ཁར་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ནུག། ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་གཙང་ཁ་སྟོད་དང་ལ་རྒྱབ་རྒེད་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོཝ་ད་ལམ་བསྐོར་ཏེ་འགྱོ་དགོཔ་ཨིན་མས། དེ་ལས་གཙང་ཁ་སྨད་ཁ་ཐུག་དགེ་ལེགས་ཆུ་སྤྱི་འོག་ནང་སྡོད་མི་ཚུ་ཁོང་རའི་སྣུམ་འཁོར་ཚུ་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་ས་གནས་བསེ་རུ་ཊར་ཟེར་སར་བཞག་ཞིནམ་ལས་རྐང་སྟོང་སྦེ་སྤྲིན་ཟམ་ཅིག་ཡོད་མི་འདི་བརྒལ་ཏེ་འགྱོཝ་ཨིན་མས། र यहीँबाट चाहिँ सर्टकट हाम्रो पुल भइदिएदेखि चाहिँ एकदमै राम्रो। སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་གཙང་ཁ་རྒེད་འོག་གིས་མ་དོ་བར་ལ་རྒྱབ་རྒེད་འོག་དང་འབྲུག་རྗེས་སྒང་རྒེད་འོག་གི་ས་གནས་ལ་ལུ་ཅིག་ཡང་ཕན་ཐོགས་ཚུགས། ཟམ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོནམ་མས། अब यो पुलले गर्दा एकदम दुःख छ। उता बाबेथाङबाट घुमेर यहाँ सिरुटर आइपुग्दाखेरि ང་བཅས་ཀྱི་གཡུས་ཁ་ལས་བ་བི་ཐང་བརྒྱུད་དེ་སི་རུ་ཊར་ཚུན་ཚོད་ཀི་ལོ་མི་ཊར་30་དེ་ཅིག་འགྱོ་དགོ། ཏེ་སུན་ཀོཤ་ཆུ་གུ་ལས་ཟམ་ཅིག་ཡོད་པ་ཅིན་ཀི་ལོ་མི་ཊར་3་ལས་བརྒལ་འགྱོ་མི་དགོ། त्यसले गर्दाखेरि हामीलाई एकदमै दुःख छ। सरकारले हामीलाई दिनुभएको छ। གཞུང་གིས་ང་བཅས་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་གནང་གེ་ཟེར་གསུངས་ཡི། ཁ་ཙ་ཁ་ཉིནམ་འོས་འབབ་ཀྱི་བརྟག་ཞིབ་ཡང་འབད་ཡི། ཏེ་གཞུང་གིས་ཟམ་རྐྱབ་ནི་འདི་གཙོ་རིམ་ཅིག་སྦེ་མགྱོགས་པ་ར་འགོ་བཙུགས་ཚུགས་པ་ཅིན་བཀའ་དྲིན་ཆེ་ནི་མས། इन्जिनियरले पनि नापजोख गरिदिनु भएको छ। གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་དར་དཀར་ན་རྫོང་ཁག་དེ་ལས་གཙང་ཁ་རྒེད་འོག་བདག་སྐྱོང་ཚུ་ལས་མཁས་མཆོག་སྡེ་ཚན་ཅིག་གིས་ཁ་ཙ་ཁ་ཉིནམ་སེ་རུ་ཊར་ལུ་ཟམ་རྐྱབ་ནི་སྦེ་ཡོད་མི་ས་གོ་ནང་ལྟ་སྐོར་འབད་ནུག། ཏེ་ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ས་གནས་དེ་ཁར་ཟམ་རྐྱབ་ནི་འདི་སྡེ་ཚན་གྱི་ཁ་ཐུག་ལས་བརྟག་ཞིབ་འགོ་འདྲེན་འཐབ་མི་ལུ་རག་ལས་འོང་ཟེར་གསུངས་ཡི། ད་འགན་ཁུར་འདི་ང་བཅས་ལུ་ལྷན་ཁག་ལུ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་འདི་ས་གནས་གཞུང་ལུ་ཕོག་སྟེ་འོང་ལགས། ད་ང་བཅས་ར་གཞུང་ལམ་འབད་བ་ཅིན་ཧའི་ཝེ་དང་རྫོང་ཁག་རོཌ་འབད་བ་ཅིན་ང་བཅས་ལུ་ཕོག་སྟེ་འོང་། ད་ཨིན་ས་ཅི་རུང་ཏེ་རོགས་མཁས་མཆོག་འདི་ཚུ་གིས་ཁྱད་རིག་གི་སྡེ་ཚན་གྱིས་རོགས་བཏུབ་པས། འདི་ནང་ལུ་འོས་འབབ་འདུག་ཟེར་བ་ཅིན་ད་མ་དངུལ་འདི་མེད་ལགས། ཚད་གཞི་བཅུ་གསུམ་ནང་ལུ་མ་དངུལ་མེད། ཏེ་ག་དེམ་ཅིག་སྦེ་ད་རོགས་ཁྱད་རིག་དང་སྡེ་ཚན་གྱིས་ད་ཁོང་ར་གི་མཁས་མཆོག་འདི་ཚུ་གིས་འོས་འབབ་འདུག་ཟེར་བ་ཅིན་ད་མི་སེར་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་སྔོན་འགོ་གི་ང་བཅས་ཀྱིས་ཕྱག་ལཱ་འདི་ཚུ་འབད་དགོ་པས། ཕི་ཟི་བི་ལི་ཊི་ཨ་ནི་འདི་ཚུ། གཙང་ཁ་རྒཔོ་གིས་བརྒྱུད་འཕྲིན་ནང་སྦེ་ཟམ་འདི་ག་དེ་མགྱོགས་མགྱོགས་དགོཔ་ཡོད་ཟེར་བཤད་ཅི། ད་ང་བཅས་སར་ཝེ་ནང་ལུ་འདི་ང་གིས་ཁོང་གི་སར་ཝེ་ཨིན་ཇི་ནིར་ཨིན་པ་ཅིན་ཨིན་ཅི་5་ཀོ་རོར་དེ་ཅིག་7་ཀོ་རོར་དེ་ཅིག་རེ་འགྱོ་ནི་མི་ལང་ནི་མས་ཟེར་ཁོང་གིས་སླབ་སྟེ། དེ་ལས་ཨ་ནི་སྦེ་སླབ་སྟེ་ད་དེ་ལས་ང་གིས་ཡང་ཨེམ་པི་དང་ཁོང་བློན་པོ་ལུ་ཞུ་འབདཝ་ད་འདི་ཨ་ནི་2་ཀོ་རོར་ལྷགཔ་ཅིག་ཡོད་མི་འདི་ད་ལྟོ་འགོ་བཙུགས་ནི་གི་ཉེན་འཛིན་མ་དངུལ་ཨིན། དེ་མ་ལང་མི་འདི་ང་བཅས་གནང་གེ་ཟེར། དེ་མ་འདི་མ་པ་ཨེ་པུརུབ་འདི་ཏན་ཏན་ར་ཨིན་ཟེར་མི་འདི་ཁོང་གིས་ང་བཅས་ལུ་དེ་སྦེ་གསུངས་ཡི་ལགས། ང་བཅས་རྒེད་འོག་ལུ་འདི། ཆུ་འདི་གུ་ལས་ཟམ་རྐྱབ་ད་པ་ཅིན་འགྲོ་འགྲུལ་གྱི་དུས་ཚོད་མར་ཕབ་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཚོང་ལམ་ཡར་དྲག་བཏང་ཚུགས་པའི་ཁེ་ཕན་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་འདི་ཡར་དྲག་སོང་སྟེ་ཡོདཔ་ཨིན་མས། དེ་ཡང་གསོ་བའི་ལྟེ་བ་ཚུ་ནང་ལས་ཕར་ཝཱཤ་ཕིཊ་པོ་རོ་གརམ་ཟེར་མི་ཆུ་དང་གཙང་སྦྲ་བཏོན་ནི་གི་མཐུན་རྐྱེན་ཚུ་བཙུགས་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ད་ལས་ཕར་དབང་པོ་སྐྱོན་ཅན་དང་མི་རྒན་ཤོས་དེ་ལས་ཨ་ལུ་ཚུ་གི་དོན་ལས་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཧེ་མའི་བདུན་ཕྲག་ནང་རྒྱལ་ཁབ་ནང་འཁོད་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ཕུན་ཚོགས་གླིང་ལུ་འགོ་འདྲེན་འཐབ་མི་རྒྱལ་ཡོངས་གསོ་བའི་འཕྲོད་བསྟེན་ལས་རིམ་ཅིག་ནང་གྲལ་ཁར་གཏོགས་ནུག། དེ་ཁར་ཁོང་གྲལ་ཁར་གཏོགས་མི་ཚུ་གིས་གསོ་བའི་འཕྲོད་བསྟེན་ལས་རིམ་འདི་ནང་སྟབས་མ་བདེཝ་ཡོད་མི་དང་གྲུབ་འབྲས་ཐོན་ཡོད་མི་ཚུ་གུ་གྲོས་བསྡུར་འབད་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལས་རིམ་འདི་གིས་གཙང་སྦྲ་འཕྲོད་བསྟེན་ཡར་དྲག་སོང་སྟེ་ཡོད་རུང་ད་རུང་མཐུན་རྐྱེན་ཚུ་ཁ་སྐོང་བཙུགས་དགོཔ་འདུག་ཟེར་བཤད་ཅི། ད་ལྟོ་ཚུན་ཚོད་ལོ་ལྔ་འཆར་གཞི་དང་པ་ལས་འགོ་བཙུགས་ད་ལྟོ་ཚུན་ཚོད་ང་བཅས་འཆར་གཞི་བརྩམ་མི་འདི་ཚུ་ཨ་ཙི་ཅིག་ང་བཅས་ཀྱི་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་ཟེར་མི་འདི་དང་ཏེ་གཙང་སྦྲ་འཕྲོད་བསྟེན་འདི་ཨ་ཙི་ཅིག་ང་བཅས་ཀྱི་སེམས་ཁར་དྲན་མ་ཚུགས་པར་འཆར་གཞི་དེ་སྦེ་ཡར་སོངམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་ད་ལས་ཕར་ང་བཅས་ད་ང་བཅས་ར་འཆར་གཞི་དང་ལས་སྣ་ག་ཅི་ར་བརྩམས་ཏེ་འབད་རུང་ཏེ་ང་བཅས་ཀྱི་སེམས་ཁར་བཞག་དགོཔ། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་ལེ་ཤ་ཡོད། ཏེ་དེ་ཚུ་ཡང་ཐུགས་ཁར་བསྣམས་སྦེ་སྦེ་ཏེ་འཆར་གཞི་བརྩམ་དགོ་ནི་བཟུམ་ཅིག་དང་། ད་ལས་ཕར་ད་ཏེ་འདི་ད་ད་ལྟོ་འབད་བ་ཅིན་ཏེ་བཟོ་ཚུགས་ནི་གི་འོས་འབབ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལས་ཕར་ད་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ཁག་གི་BHU འདི་ཚུ་གི་ནང་ལས་ཕར་ཡང་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་བཏུབ་པའི་གི་ཆབ་གསང་འདི་ཚུ་བཟོ་དགོ་པའི་གི་ཏེ་ ཁོང་ལུ་ང་བཅས་རའི་རྒཔོ་མཉམ་རོགས་འདི་ཚུ་དང་ཏེ་རྒེད་འོག་ཁག་གི་བི་ཨེཆ་ཡུ་འདི་ཚུ་ནཱ་ལས་ཕར་ལུ་ཏེ་ང་བཅས་ཁ་ཐུག་ལས་སླབ་དགོཔ་འབད་རུང་ནཱ་ལས་དེ་སྦེ་ཨེསི་ཨེམ་བི་གི་ཁ་ཐུག་ལས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་འདི་ནང་ལུ་ཏེ་ཕོ་མོ་འདྲ་མཉམ་གྱི་ཏེ་འབད་བའི་སྒང་ལས་ཕོ་དང་མོ་སྦེ་ཆབ་གསང་འདི་ཨིན་ཅི་མིན་ཅི་དགོཔ་སྦེ་ཡོད་ལགས། ཏེ་ཨ་ནི་མེདཔ་འདྲཝ་ཅིག་འབད་བ་ཅིན་ཁོང་གི་ཏེ་ཐོག་ནང་ལས་ཏེ་ཁོང་གི་ཚད་གཞི་ལེགས་ཤོམ་མི་ཐོན་ལགས། ཏེ་འདི་དང་ཅོག་ར་འཐདཔ་སྦེ་དེ་ལས་འདི་ནང་ལུ་ཕོ་མོ་འདྲ་མཉམ་རྐྱངམ་ཅིག་མེན་པར་འབད་ཞིན་ན་གང་ག་རྒན་རྒས་དབང་པོ་སྐྱོན་ཅན་གྱི་ཡོད་མི་གི་དོན་ལས་ཆབ་གསང་ཅིག་ལེགས་ཤོམ་སྦེ་ར་བཙུགས་དགོཔ་སྦེ་ཡོད་ལགས། ཏེ་ད་ཆབ་གསང་འདི་ནང་ལུ་མཐུན་རྐྱེན་འདི་ཚུ་ཡང་ག་ར་མ་ཚང་ཚངམ་སྦེ་ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ག་འབད་དེ་འབད་རུང་ཏེ་ལོངས་སྤྱོདཔ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་གི། ཏེ་ལས་རིམ་འདི་ཡང་གསོ་བའི་ལྷན་ཁག་གིས་འབྲུག་ལུ་ཡོད་མི་ཨེསི་ཨེན་བི་བྷུ་ཊཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་ལས་རིམ་འདི་གིས་ཡུན་བརྟན་གསོ་བའི་གཙང་སྦྲ་འཕྲོད་བསྟེན་གྱི་ལམ་ལུགས་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་མཇུག་བསྡུཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་སྤ་རོ་ལུ་མིཌ་ལེ་ཊི་ཊིའུཌ་རི་ཇན་ནེཊ་ཝརཀ་ཟེར་མི་རྒྱལ་སྤྱིའི་ལོ་ལྟར་གྱི་ཞལ་འཛོམས་འགོ་བཙུགས་སར་དབུ་བཞུགས་མཛད་གནང་ནུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སིའོ་ཧེང་ལི་གིས་སླབ་མིའི་ནང་འབྲུག་ལུ་རྒྱལ་སྤྱིའི་གནམ་གྲུ་ཐང་དྲག་ཤོས་ཅིག་རྐྱབ་ནི་གི་གོ་སྐབས་ཡོད་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་བཟོ་སྐྲུན་གྱི་ལཱ་ཚུ་ནང་སྤུས་ཚད་མེད་པའི་གནས་སྟངས་ཚུ་ཐོན་ཐོན་ས་ཡོད་པའི་སྐོར་ལས་སྙན་ཞུ་འབད་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་དང་ས་གནས་ལ་ལུ་ཅིག་ནང་ཁཝ་དང་ཡང་ཅིན་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོར་དང་AVR་དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdal.wangchuk@bt.bt་དང་jeevan.kuikel@bt.bt་དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་02322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་སྤ་ རོ་པི་སི་གི་དོན་ལུ་མི་ཊར་40་དང་30་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དེ་ལས་དབང་འདུས་ཨེགསི་ཅེནཇ་གི་དོན་ལུ་མི་ཊར་30་དང་25་འབད་མི་ཊ་ཝར་ཕའུན་ཌེ་ཤཱན། སྤུ་ན་ཁ་པི་སི་གི་དོན་ལུ་མི་ཊར་25་འབད་མི་ཊ་ཝར་ཕའུན་ཌེ་ཤཱན་དང་མཇུག་ར་ཧཱ་པི་སི་གི་དོན་ལུ་མི་ཊར་30་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8་ཉིན་མ་ཆུ་ཚོད་12་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་pema.wangdi2573@bt.bt དང་ཀླད་ཀོར་2343434 དང་ཐད་ཀར་ཨང་4་ཀླད་ཀོར་27 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་26་དྲོ་པ་ཆུ་ཚོད་10་དང་སྐར་མ་30་ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་འཇུག་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700 དང་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོད་གླང་དྲ་ཀ་ཐོག་ཡོད་སའི་བསམ་གཏན་གླིང་དགོན་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10་པའི་21་ལས་གནམ་གང་ཚུན་བོད་གླང་དྲ་ཀ་སྒོ་ཕུར་གསུམ་གྱི་མཆོད་རྟེན་གསར་བཞེངས་གྲུབ་པའི་གི་སྐུ་མདུན་ལུ་སྦེ་སྤྱིར་འཛམ་གླིང་བསྟན་སྤྱི་ཡི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ལུ་བར་ཆད་བཟློག་ནི་དང་ཐུགས་དོན་སྒྲུབ་ཐབས་ལུ་དམིགས་ཏེ་སྐྱབས་འཛིན་ཀ་ཐོག་སི་ཏུ་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་དགོན་སྡེ་ཞལ་གྲངས་150་དེ་ཅིག་གིས་བདུད་འཇོམས་གླིང་པའི་གི་ཟབ་གཏེར་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་གནང་ནི་ཨིནམ་ལས་འབྲེལ་བའི་སྦྱིན་བདག་དང་དད་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12་པའི་སྤྱི་ཚེས་26་དང་སྤྱི་ཟླ་དང་པའི་སྤྱི་ཚེས་20་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་23་དང་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177020052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་17་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་17་ལས་ཉིན་གྲངས་17་གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1748103ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་དོ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་ གནམ་མེད་ས་མེད་ལེགས་ཤོམ་ཡོདཔ་སྦེ་ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་སྦེ་ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུར་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུར་ཏེ་ཡོད། ཤིང་ཡང་གནམ་མེད་ས་མེད་འབུ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་སྐྱ་ནམ་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence. His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་ རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གི་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་འདི་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་འདི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ཚ་ཆོས་འདི་ལོགཔ་མས་ཟེར་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡ་བ་གི་ལམ་དགོ་ཟེར་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགས་ཀེ་ཝེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཟེར་ཞུ་ནི་སྦེ་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པས། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡོད་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གྱི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60་གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། བེ་གླང་དྲ་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་གིས་གསལ་བསྒྲགས་འབད་མི་ནང་ལུ་རང་ཟླ་10པའི་21ལས་གནམ་གང་ཚུན་བེ་གླང་དྲ་བཀའ་བསྒོ་ཕུར་གསུམ་གྱི་མཆོད་རྟེན་གསར་བཞེངས་གྲུབ་པའི་གི་སྐུ་མདུན་ལུ་སྦེ་སྤྱིར་འཛམ་གླིང་བསྟན་སྤྱི་ཡི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ལུ་བར་ཆད་བཟློག་ནི་དང་ཐུགས་དོན་སྒྲུབ་ཐབས་ལུ་དམིགས་ཏེ་སྐྱབས་འཛིན་ཀ་ཐོག་སི་ཏུ་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་དགོན་སྡེ་ཞལ་གྲངས་150དེ་ཅིག་གིས་བདུད་འཇོམས་གླིང་པའི་གི་ཟབ་གཏེར་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་གནང་ནི་ཨིནམ་ལས་འབྲེལ་བའི་སྦྱིན་བདག་དང་དད་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་བཤལ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་20232600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དངོས་མཐོང་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་ཉིན་གྲངས་17གྱི་རིང་རྡོ་རྗེ་གདན་གྱི་ཉེ་འདབས་ཀྱི་ས་གནས་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1748103ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2024བཞི་མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་25འི་ནང་འཁོད་བཏབ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་གྱི་ཞབས་ཏོག་སྤྱོད་ནི་ལས་བཀག་བཞག་འོང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ལག་ཁྱེར་ཚུ་རང་སོའི་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལས་ལེན་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གློག་ཆས་འཕྲུལ་གཏོ་དང་AVR དེ་ལས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་jigdel.wangchuk@bt.bt དང་jeevan.kuikel@bt.bt དེ་ལས་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་འོག་ལུ་མི་ཊར་25འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་དང་སྤ་རོ་པི་སི་གི་དོན་ལུ་མི་ཊར་40དང་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དེ་ལས་དབང་འདུས་ཨེགསི་ཅེནཇ་གི་དོན་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་སྤུ་ན་ཁ་པི་སི་གི་དོན་ལུ་མི་ཊར་25འབད་མི་ཊ་ཝར་ཕའུན་ཌེ་ཤཱན་དང་མཇུག་ར་ཧཱ་པི་སི་གི་དོན་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་པདྨ.དབང་འདུས2573@bt.bt དང་ཀླད་ཀོར་2343434དང་ཐད་ཀར་ཨང་4་27ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སྐུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and welcome to the English news of the BBS with me, Ishi Gyaltsen. First, the headlines. Her Majesty Queen Mother Dorji Wangmo Wangchuck graces International Climate Conference in Paro. Bhutan to build landmark international airport in Gelephu in the next 5 years. And audit report finds around 140 cases of poor quality of construction in public works, urges stricter measures. Now the headlines. Now the details, sorry. Her Majesty Queen Mother Dorji Wangmo Wangchuck graced the opening of the annual International Conference of the Mid-Latitude Region Network in Paro yesterday. The conference serves as a global platform for policy research, dialogues and transformational responses to climate change. It also explores alternative pathways for securing water, food, energy and ecosystem services. At the opening, the Tarayana Foundation also signed a 2-year MOU with Korea University's Ojong Resilience Institute to collaborate on climate resilience, sustainable development and biodiversity conservation through research, knowledge sharing, community development and capacity building. 23 participants from Bhutan, Mongolia, Nepal and South Korea are taking part in the conference, which ends on Monday. Former Education Minister Thakur Singh Paudel launched his latest book, Country Before Self, on Tuesday, coinciding with the National Day. The book is an anthology structured into three sections: Bhutan in My Heart, Too Many Goodbyes and Embracing the World. A tribute to Bhutan, the book reflects on the theme of placing the nation above all else, drawing the author's personal experiences and insights. Earlier today, our reporter Sonam Uden talked to the writer himself to get more insights on the book and what its theme means to him. Take a look. It's about our relationship. A relationship between us, the citizens, and the state, country above self. This is the bottom line, in my view of things. The country is, therefore we are. The nation is, therefore we are. The state is, therefore we are. The state, the country, the nation is above us, supreme in our scheme of things. It is important for citizens to understand and secure the well-being of the state, thereby securing our own interest and well-being. This little book, Country Before Self, makes an attempt to understand the relationship between us, the citizens, and the state. So we have been talking about how we should put country before self. And as the time change by, I think we need to also consider young people who is growing up and who is going to be the next generation. So what role do young people play in embodying the spirit of country before self? Our young people, our children, are our future. As a teacher, I have shared my own beliefs, my own values, my ideals, my dreams, my hopes for the country with hundreds and thousands of the young men and women of this country. And it's been such joy to discover our young men and women embody great love, patriotism, and their own hopes and dreams for our country. I'm very hopeful of the role that our young people will play to keep country before self and do their part in continuing the great tradition, the great legacy handed down to us by our great kings. And lastly, as an elder citizen who have had wealth of experiences and also as an educator, how have you personally embodied putting the principle of country before self, and what can young people learn from your journey? It will be absolutely wrong on my part to claim that I'm anybody very special. I try to live my life the way I feel I ought to. This is my bottom line. As I am, so is my nation. If I'm good, my nation will be good. If I'm honest and if I have integrity, my country will have integrity. As a public servant, as an educator, it is important for me to match my role with the soul, the reason for the soul to come into being in the first place. So whether you are a doctor or an engineer or a parliamentarian, diplomat, civil servant, or homemaker, a driver, an educator, every role has a soul. It's extremely important for the role to keep returning to the soul for nourishment, for revitalization, and for revalidation. Otherwise, the role diminishes, it can weaken, it can become very vulnerable and disappears. This title is actually a statement of the way I've lived my own life, see, and the way I've served my country. Right. So I feel so fulfilled and happy that with all my limitations, I've given my best to my country. Always put my country before self. During the 117th National Day celebrations at Changlimithang, His Majesty the King announced that Bhutan's priority for the next 5 years is to construct a large international airport in Gelephu. Speaking at a recent forum, Xiao Hiang Li, a board director of Gelephu Mindfulness City, said that Bhutan has the opportunity to create one of the finest airports. ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་རྩ་ཆེ་དྲགས་ཨིན་པས་ལགས། It's a people's project, nation building effort. It's a lifeline for Bhutan. It represents our future. His Majesty further announced that Bhutanese living in Australia, the United States, and Canada have already pledged nearly 140 million US dollars towards the airport project through the Gelephu Investment Development Corporation. སང་ཕོད་ལས་ར་ང་བཅས་གནམ་གྲུ་ཐང་གི་ལཱ་འདི་འགོ་བཙུགས་པས། གནམ་ལོ་2029ལང་མ་ལང་ཅིག་ཁ་ལས་ང་བཅས་གནམ་གྲུ་ཐང་འདི་གྲུབ་པས་ལགས། གནམ་གྲུ་ཐང་འདི་གྲུབ་ཚར་བའི་ཁ་ལས་མི་ལེ་ཤ་ཐོན་འོང་ལགས། གནམ་གྲུ་ཚུ་འཕྱང་འོང་ལགས། སྤ་རོ་གི་གནམ་གྲུ་ཐང་དང་དགེ་ལེགས་ཕུག་གི་འདི་འདྲ་ར་མི་འདྲ། དགེ་ལེགས་ཕུག་གི་འདི་གནམ་གྲུ་སྦོམ་མས། དང་ཐད་ཁར་ལས་མི་ནང་སྐྱེལ་ཚུགས། རང་འགྱོ་དགོ་རུང་འཛམ་གླིང་ག་ཏེ་ར་འགྱོ་དགོ་རུང་ལྷོད་ཚུགས། གནམ་གྲུ་རྣམ་པ་སྣ་ཚོགས་སྦེ་མར་འཕྱང་འོང་། ཏེ་ང་བཅས་ར་ཕྱག་ལཱ་མཛད་དགོཔ་ལེ་ཤ་འདུག། Meanwhile, Seow Hiang Lee, a GMC board director and former CEO of Singapore's Changi Airport Group, said that the airport will serve as a landmark infrastructure project embodying the spirit of Bhutan. In Singapore, when we first started building Changi, I think our first Prime Minister, Lee Kuan Yew, understood that this was more than just to put you on a plane. People, both Singaporeans and the world, will judge the whole country by that first experience. And I think that's the heavy responsibility we feel. It's a great privilege, but it's a heavy responsibility because in this case, I think the airport is also going to be the first major construction that the world will see in Gelephu. The airport economy is one of GMC's core industries, aiming to establish Gelephu as an aviation and logistics hub for the South Asian region. Seow Hiang Lee said that the Gelephu International Airport's initial target of 400,000 passenger movements in its first phase is relatively modest to sustain the economic demands of an airport. Even in Singapore, when we first started, the economics of Changi by itself was not self-sustaining on day one. But do not confuse that with the true value of the airport. That can pay for the airport over many, many times. He added that establishing an airport link is essential for GMC to connect with the 2 billion people in South Asia, facilitating industries and services. The director also said that while GMC has secured public funding for part of the airport project, it can attract private investors to capitalize on their expertise and experience. Sherab Dorji, BBS News. Sakteng in Trashigang, which once boasted of rich, untouched wilderness, is now facing an increasing concern about waste management. The community, now connected with road networks, is seeing an increasing number of shops adding to the waste management issues. The Sakteng Gewog administration's new landfill, with proper fencing, is expected to address the issue. Managing waste, especially plastic, is becoming a concern for the community. Every month, residents organize cleaning campaigns, collecting about 600 kilograms of trash. While recyclable items such as bottles and tins are sold for cash, plastic waste remain a major challenge. Most of it ends up in a temporary landfill near the village. However, the old landfill, which has been in use for over 5 years, is now full. Moreover, the landfill lacks a proper fencing, allowing animals such as dogs and crows scatter the waste. ཚོང་ཁང་འབད་ནི་ཨ་ཙི་མངམ་ར་ཐོནམ་མས་སར། དེ་འབདཝ་ད་ཕྱགས་སྙིགས་འདི་ད་ལྟོ་ང་ I produced more waste as I have a shop. We used to dump trash at the landfill, which is located near our village. However, personally, I think we should not dump waste at the landfill because we receive guests and the site is an eyesore without proper fencing. It will be better if we have a landfill away from the village. ནཱ་འདི་མི་དགའ་ཟེར་མནོཝ་མས་ང་འདི། ཨ་ཙི་ཕར་ཟུར་ཁ་ལས་ཕར་བཀོ་ནི་རེ་བཟོ་བ་ཅིན་དྲག་ནི་མས་ཟེར་མནོཝ་མས་སར། གཙང་སྦྲ་གི་ཉིནམ་ཟེར་བརྩི་སྲུང་ཅིག་ཞུ་དོ་ལགས། གཙང་སྦྲ་ཉིནམ་ཨ་རྟག་ར་ཏེ་བསྡུ་ལེན་འབད། We collect waste in our village once a month, because of which the place look much cleaner. But some are not mindful about dumping their waste at designated landfill. This is polluting the environment. I've heard that even tourists who come for sightseeing are not pleased with the poor waste management practice here. ཏེ་ཨ་ཙི་ཕྱགས་སྙིགས་ཡང་གནམ་མེད་ས་མེད་ཅིག་ནཱ་ཕྱགས་སྙིགས་ལེ་ཤ་འདུག་ཟེར་རོགས་གསུངས་དེས་གོ་ཡི་ལགས། Residents say they cannot burn waste due to their belief that burning plastics will offend their local deity, Ama Jomo, and consequently lead to disaster in their community. To address the issue, the Gewog administration has constructed a new landfill with fencing accessible by road a few months ago. The landfill, located nearly 2 kilometers from the village, can be used for around 10 years. The new landfill, along with road, was constructed with a budget of 1.8 million ngultrum. The new landfill is expected to improve sanitation for around 300 households of Sakteng Gewog and provide a sustainable solution for waste management. For Sonam Dargay in Trashigang, this is Kinzang Lhaden, BBS News. The Royal Audit Authority's latest annual report reveals persistent quality issues in public construction, with 139 cases of poor work recorded during the 2023-2024 financial year. Despite follow-ups, only 91 of these cases were resolved, spanning 62 projects. The report urges the government and agencies to enforce stricter measures to curb substandard practices and safeguard public investments. According to the report, quality issues continue in public works, with agencies often accepting substandard materials and defective work. The report states that this is despite the existence of the National Construction Industry Policy 2020. The policy outlines quality improvement of construction works as one of its objectives. The report highlights that the problems are partly due to poor planning, improper designs, and lack of quality control. Insufficient monitoring and contractors failing to address defects during the liability period are also attributed to poor construction quality. The report recommends the Ministry of Infrastructure and Transport to evaluate and review the implementation of the National Construction Industry Policy 2020 to address gaps in implementation by executing agencies. In addition, it recommends agencies to take immediate measures to curb undesirable practices that compromise the quality of construction. These include enforcing stronger quality controls, keeping evidence or records of work through photos and videos, and using CCTVs at construction sites for better monitoring and supervision. The report mentions that the quality issues in public construction reduce the value of public investments and lead to socio-economic impacts. For Sangay Chozom, Karma Samten Wangda, BBS News. Residents of Tsangkha Gewog in Dagana are looking forward to the construction of a motorable bridge over the Sunkosh River. If a bridge is constructed, it will connect the Gewog with the Tsirang Wangdi Highway. They say the bridge will shorten their travel time significantly. Recently, a team of experts visited the site to assess the feasibility. Having a motorable bridge over the river will not only benefit residents of Tsangkha Gewog, but also of Lhaja Gewog. Currently, people of Upper Tsangkha and Lhaja have to take a long detour to reach their villages, and people of Lower Tsangkha, such as those living in Gelekchu Gewog, use a suspension bridge after parking their cars along the Tsirang Wangdue Highway in Siruthar. र यहीँबाट चाहिँ सर्टकट हाम्रो पुल भएदेखि चाहिँ एकदम Having a motorable bridge here would shorten travel distance and benefit not only Tsangkha Gewog but also Lhaja Gewog and some parts of Dorjeygang Gewog. Without a motorable bridge, we face significant challenges. अब यो पुलले गर्दा एकदम दुःख छ। उता बाबेथाङबाट घुमेर यहाँ सिरु We have to travel over 30 kilometers to reach Seruthar from our village when we travel via Bebithang. If a motorable bridge is constructed over Sunkosh, it will just take 3 kilometers. त्यसले गर्दाखेरि हामीलाई एकदमै दुःख छ। सरकारले हामीलाई दिनुभएको छ। हिजो अस्ति आएर, The government told us that we will be getting a motorable bridge. A survey has been already conducted recently. We would be grateful if the government could prioritize this and start construction works immediately. छिट्टै नै हामी यहाँ लगाइदिन्छौँ। Meanwhile, a team of experts from the Ministry of Infrastructure and Transport and Dagana District and Tsangkha Gewog administrations recently visited Siruthar, the proposed bridge site. The Infrastructure and Transport Minister, during the recent Meet the Press session, said the construction of the motorable bridge in the area would depend on the findings of the team. ད་འགན་ཁུར་འདི་ང་བཅས་ལུ་ལྷན་ཁག་ལུ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་འདི་ས་གནས་གཞུང་ལུ་ཕོག་སྟེ་འོང་ལགས། ད་ང་བཅས་ར་གཞུང་ལམ་འབད་བ་ཅིན་ཧའི་ཝེ་དང་རྫོང་ We do not have a separate budget allocated for the bridge construction in the 13th Five-Year Plan. But if the expert team concludes that constructing a motorable bridge is feasible and that it will benefit the community, then we'll have to start pre-planning works for the construction works. འོས་འབབ་འདུག་ཟེར་བ་ཅིན་ད་མི་སེར་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་སྔོན་འགོ་གི་ང་བཅས་ཀྱིས་ཧ་ལམ་འདི་ཚུ་འབད་དགོ་པས་ཕི་སི་བི་ལི་ཊི་ཨ་ནི་འདི་ཚུ། Meanwhile, over a telephone interview, Tsangkha Gup also emphasized the urgent need for a bridge. ད་ང་བཅས་སར་ཝེ་ནང་ལུ་འདི་ང་གིས་ཁོང་གི་སར་ཝེ་ཨིན་ཇི་ནིར་ཨིན་པ་ཅིན་ The expert team during the survey last time estimated that bridge construction work would cost more than 70 million ngultrum. I then consulted the Infrastructure and Transport Minister and our MP. They said the current bridge, which is over 20 million ngultrum, is for preliminary works and that they would release additional fund. They said that the bridge construction is approved. ཏན་ཏན་ར་ཨིན་ཟེར་མི་ཅིག་ཁོང་གིས་ང་བཅས་ལུ་དེ་སྦེ་གསུངས་ལགས་ང་བཅས་རྒེད་འོག་ལུ་འདི། Having a motorable bridge will not only shorten the travel time but also improve access to market for the farmers, boosting their economy. For Pema Tshewang in Dagana, Karma Samten Wangda, BBS News. Sanitation and hygiene in healthcare centers have seen significant improvements nationwide in recent years, according to local leaders and health officials. They attribute this to the introduction of the Water and Sanitation for Health Facility Improvement Tool, or the WASH FiT program. However, they are now calling for more inclusive facilities to better accommodate persons with disabilities, the elderly, and children. Local leaders and health officials from across the country were brought together at the National WASH in Healthcare Facilities learning event held in Phuentsholing last week. They discussed on the challenges and successes of the WASH FiT program, which they are a part of. While participants acknowledged significant improvements in sanitation and hygiene, they emphasized the urgent need to make facilities more inclusive. ད་ལྟོ་ཚུན་ཚོད་ལོ་ལྔ་འཆར་གཞི་དང་པ་ལས་འགོ་བཙུགས། I feel that until now, we did not consider much about hygiene and sanitation for persons living with disabilities. So from here on, there's a need to take everyone into consideration while planning activities or projects. བསྣམས་སྦེ་སྦེ་ཏེ་འཆར་གཞི་བརྩམ་དགོ་ནི་བཟུམ་ཅིག་དང་། ད་ལས་ཕར་ད་ཏེ་འདི་ད་ད་ལྟོ་འབད་བ་ཅིན། We have been told about the importance of focusing on inclusivity. So, we will talk with other gups in our district and work on to developing infrastructures that are disability friendly. ད་ལས་དེ་སྦེ་ཨེསི་ཨེམ་བི་གི་ཁ་ཐུག་ལས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་དེ་ནང་ལུ་ཏེ་ཕོ་མོ་འདྲ་མཉམ་གྱི་ We have made it necessary to have separate toilets for male and female. If it is not there, their ratings will be affected. We have also emphasized the need to have toilets that can be used by persons with disabilities, the elderly, and children. ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ག་འབད་དེ་འབད་རུང་ཏེ་ལོངས་སྤྱོདཔ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་གི། The Health Ministry, in partnership with SNV Bhutan, organized the event. The program aimed at strengthening and institutionalizing WASH fit for a sustainable healthcare system is considered to be the first of its kind where stakeholders from all the districts took part. For Kinley Dem in Phuentsholing, Deki Lhazom for BBS News. A reminder of the headlines. Her Majesty Queen Mother Dorji Wangmo Wangchuck graces International Climate Conference in Paro. Bhutan to build landmark international airport in Gelephu in the next 5 years. And audit report finds around 140 cases of poor quality of construction in public works, urges stricter measures. In the weather forecast from the NCHM, a mix of sunshine and passing clouds with gusty winds is expected to sweep across the northern and western regions tomorrow. And over the weekend, the skies will gradually shift to a mostly cloudy cover across the country. High altitude regions as well as the northern and some western and central areas may experience light snowfall or rain, particularly on Saturday evening or night. Well, that's all from the newsroom. You can catch our stories on our website as well as our social media platforms. Thank you for joining us. Take care. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with the other relevant documents within 3rd of January 2025 before 5 p.m. For further information on eligibility criteria, required documents and other important details of the position, please visit drukair.com.bt. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Bhutan Telecom Limited invites tender from the eligible firms for the supply of BT power equipment, including batteries, AVR, and solar panel for the year 2025. Tender documents must be submitted within 14th of January 2025 before 11 a.m., and it will be opened on the same day at 2 p.m. For further details, please visit tender.bt or email at jigdrel.wangchu@bt.bt or g1.kukhel@bt.bt or call 17112449 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Telecom Limited invites tender from eligible firms for the construction of 15-meter monopole foundation under Thimphu Profit Center, construction of 40-meter and 30-meter tower foundation under Paro Profit Center, construction of 30-meter and 25-meter tower foundation under Wangdue Exchange, construction of 25-meter tower foundation under Punakha Profit Center, and construction of 30-meter tower foundation and barbed wire fencing under Haa Profit Center. Tender documents must be submitted within 8th of January 2025 before 12:30 p.m. and it will be opened on the same day at 2:30 p.m. For further details, please visit tender.bt or call 02343434 or extension number 4027 during office hours. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders? When he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? and this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo, and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every Dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the Dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 Dzongkhags, which is responsible for consultative decision-making at the Dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 Gewogs, which is responsible for participative decision-making at the Gewog level. Members are Gups, Mangmis, and Tshogpas. The Gup and Mangmi elected directly by voters serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzomdus in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with the other relevant documents within 3rd of January 2025 before 5 p.m. For further information on eligibility criteria, required documents and other important details of the position, please visit drukair.com.bt. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Bhutan Telecom Limited invites tender from the eligible firms for the supply of BT power equipment, including batteries, AVR and solar panel for the year 2025. Tender documents must be submitted within 14th of January 2025 before 11 a.m. and it will be opened on the same day at 2 p.m. For further details, please visit tender.bt or email at jigdrel.wangchu@bt.bt or g1.kukhel@bt.bt or call 17112449 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Telecom Limited invites tender from eligible firms for the construction of 15-meter monopole foundation under Thimphu Profit Center, construction of 40-meter and 30-meter tower foundation under Paro Profit Center, construction of 30-meter and 25-meter tower foundation under Wangdue Exchange, construction of 25-meter tower foundation under Punakha Profit Center, and construction of 30-meter tower foundation and barbed wire fencing under Haa Profit Center. Tender documents must be submitted within 8th of January 2025 before 12:30 p.m. and it will be opened on the same day at 2:30 p.m. For further details, please visit tender.bt or call 02343434 or extension number 4027 during office hours. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. Kuzuzangpo and welcome to the English news of the BBS with me, Yeshe Gyaltshen. First, the headlines. Her Majesty Queen Mother Dorji Wangmo Wangchuck graces International Climate Conference in Paro. Bhutan to build landmark international airport in Gelephu in the next 5 years. An audit report finds around 140 cases of poor quality of construction in public works, urges stricter measures. Now the details. Her Majesty Queen Mother Dorji Wangmo Wangchuck graced the opening of the annual International Conference of the Mid-Latitude Region Network in Paro yesterday. The conference serves as a global platform for policy research, dialogues, and transformational responses to climate change. It also explores alternative pathways for securing water, food, energy, and ecosystem services. At the opening, the Tarayana Foundation also signed a 2-year MOU with Korea University's Ojong Resilience Institute to collaborate on climate resilience, sustainable development, and biodiversity conservation through research, knowledge sharing, community development, and capacity building. 23 participants from Bhutan, Mongolia, Nepal, and South Korea are taking part in the conference, which ends on Monday. Former Education Minister Thakur Singh Powdyel launched his latest book, Country Before Self, on Tuesday, coinciding with the National Day. The book is an anthology structured into three sections: Bhutan in My Heart, Too Many Goodbyes, and Embracing the World. A tribute to Bhutan, the book reflects on the theme of placing the nation above all else, drawing from the author's personal experiences and insights. Earlier today, our reporter Sonam Yuden talked to the writer himself to get more insights on the book and what the theme means to him. Take a look. It's about our relationship. Relationship between us, the citizens, and the state, country above self. This is the bottom line, in my view of things. The country is, therefore we are. The nation is, therefore we are. The state is, therefore we are. The state, the country, the nation is above us, supreme in our scheme of things. It is important for citizens to understand and secure the well-being of the state, thereby securing our own interest and well-being. This little book, Country Before Self, makes an attempt to understand the relationship between us, the citizens, and the state. So we have been talking about how we should put country before self. And as the time change by, I think we need to also consider young people who is growing up and who is going to be the next generation. So what role do young people play in embodying the spirit of country before self? Our young people, our children, are our future. As a teacher, I have shared my own beliefs, my own values, my ideals, my dreams, my hopes for the country with hundreds and thousands of the young men and women of this country. And it's been such joy to discover our young men and women embody great love, patriotism, and their own hopes and dreams for our country. I'm very hopeful of the role that our young people will play to keep country before self and do their part in continuing the great tradition, the great legacy handed down to us by our great kings. And lastly, as an elder citizen who have had wealth of experiences and also as an educator, how have you personally embodied putting the principle of country before self And what can young people learn from your journey? It'll be absolutely wrong on my part to claim that I'm anybody very special. I try to live my life the way I feel I ought to. This is my bottom line. As I am, so is my nation. If I'm good, my nation will be good. If I'm honest and if I have integrity, my country will have integrity. As a public servant, as an educator, it is important for me to match my role with the soul, the reason for the soul to come into being in the first place. So whether you are a doctor or an engineer or a parliamentarian, diplomat, civil servant, or homemaker, a driver, an educator, every role has a soul. It's extremely important for the role to keep returning to the soul for nourishment, for revitalization, and for revalidation. Otherwise, the role diminishes, it can weaken, it can become very vulnerable and disappears. This title is actually a statement of the way I've lived my own life, see, and the way I've served my country. Right. So I feel so fulfilled and happy that with all my limitations, I've given my best to my country. Always put my country before self. During the 117th National Day celebrations at Changlimithang, His Majesty the King announced that Bhutan's priority for the next 5 years is to construct a large international airport in Gelephu. Speaking at a recent forum, Xiao Hiang Li, a board director of Gelephu Mindfulness City, said that Bhutan has the opportunity to create one of the finest airports. ཨ་ནི་གནམ་གྲུ་ཐང་འདི་གནམ་མེད་ས་མེད་རྩ་ཆེ་དྲགས་ཨིན་པས་ལགས། It's a people's project, nation building effort. It's a lifeline for Bhutan. It represents our future. His Majesty further announced that Bhutanese living in Australia, the United States, and Canada have already pledged nearly 140 million US dollars towards the airport project through the Gelephu Investment Development Corporation. སང་ཕོད་ལས་ར་ང་བཅས་གནམ་གྲུ་ཐང་གི་ལཱ་འདི་འགོ་བཙུགས་པས། གནམ་ལོ་2029ལང་མ་ལང་ཅིག་ཁ་ལས་ང་བཅས་གནམ་གྲུ་ཐང་འདི་གྲུབ་པས་ལགས། གནམ་གྲུ་ཐང་འདི་གྲུབ་ཚར་བའི་སྒང་ལས་མི་ལེ་ཤ་ཐོན་འོང་ལགས། གནམ་གྲུ་ཚུ་འཕྱང་འོང་ལགས། སྤ་རོ་གི་གནམ་གྲུ་ཐང་དང་དགེ་ལེགས་ཕུག་གི་འདི་འདྲ་ར་མི་འདྲ། དགེ་ལེགས་ཕུག་གི་འདི་གནམ་གྲུ་སྦོམ་མས། མཐའ་མཐའ་ཁ་ལས་མི་ནང་བསྐྱལ་ཚུགས། རང་འགྱོ་དགོ་རུང་འཛམ་གླིང་ག་ཏེ་ར་འགྱོ་དགོ་རུང་ལྷོད་ཚུགས། གནམ་གྲུ་རྣམ་པ་སྣ་ཚོགས་སྦེ་མར་འཕྱང་འོང་། ཏེ་ང་བཅས་ར་ཕྱག་ལཱ་མཛད་དགོཔ་ལེ་ཤ་འདུག་ལགས། Meanwhile, Seow Hiang Lee, a GMC board director and former CEO of Singapore's Changi Airport Group, said that the airport will serve as a landmark infrastructure project embodying the spirit of Bhutan. In Singapore, when we first started building Changi, I think our first Prime Minister, Lee Kuan Yew, understood that this was more than just to put you on a plane. People, both Singaporeans and the world, will judge the whole country by that first experience. And I think that's the heavy responsibility we feel. It's a great privilege, but it's a heavy responsibility because in this case, I think the airport is also going to be the first major construction that the world will see in Gelephu. The airport economy is one of GMC's core industries, aiming to establish Gelephu as an aviation and logistics hub for the South Asian region. Seow Hiang Lee said that the Gelephu International Airport's initial target of 400,000 passenger movements in its first phase is relatively modest to sustain the economic demands of an airport. Even in Singapore, when we first started, the economics of Changi by itself was not self-sustaining on day one. But do not confuse that with the true value of the airport. That can pay for the airport over many, many times. He added that establishing an airport link is essential for GMC to connect with the 2 billion people in South Asia, facilitating industries and services. The director also said that while GMC has secured public funding for part of the airport project, it can attract private investors to capitalize on their expertise and experience. Sherab Dorji, BBS News. Sakteng in Trashigang, which once boasted of rich, untouched wilderness, is now facing an increasing concern about waste management. The community, now connected with road networks, is seeing an increasing number of shops adding to the waste management issues. The Sakteng Gewog administration's new landfill, with proper fencing, is expected to address the issue. Managing waste, especially plastic, is becoming a concern for the community. Every month, residents organize cleaning campaigns, collecting about 600 kilograms of trash. While recyclable items such as bottles and tins are sold for cash, plastic waste remain a major challenge. Most of it ends up in a temporary landfill near the village. However, the old landfill, which has been in use for over 5 years, is now full. Moreover, the landfill lacks a proper fencing, allowing animals such as dogs and crows scatter the waste. I produced more waste as I have a shop. We used to dump trash at the landfill, which is located near our village. However, personally, I think we should not dump waste at the landfill because we receive guests and the site is an eyesore without proper fencing. It will be better if we have a landfill away from the village. གཙང་སྦྲ་གི་ཉིནམ་ཟེར་བརྩི་སྲུང་ཅིག་ཞུ་དོ་ལགས། གཙང་སྦྲ་གི་ཉིནམ་ཨ་རྟག་ར་ཏེ་བསྡུ་ལེན་འབད། We collect waste in our village once a month, because of which the place look much cleaner. But some are not mindful about dumping their waste at designated landfill. This is polluting the environment. I've heard that even tourists who come for sightseeing are not pleased with the poor waste management practice here. ཏེ་ཨ་ཙི་ཕྱགས་སྙིགས་ཡང་གནམ་མེད་ས་མེད་ཅིག་ནཱ་ཕྱགས་སྙིགས་ལེ་ཤ་འདུག་ཟེར་རོགས་གསུངས་ཏེ་གོ་ཡི་ལགས། Residents say they cannot burn waste due to their belief that burning plastics will offend their local deity, Ama Jomo, and consequently lead to disaster in their community. To address the issue, the Gewog administration has constructed a new landfill with fencing accessible by road a few months ago. The landfill, located nearly 2 kilometers from the village, can be used for around 10 years. The new landfill, along with road, was constructed with a budget of 1.8 million ngultrum. The new landfill is expected to improve sanitation for around 300 households of Sakteng Gewog and provide a sustainable solution for waste management. For Sonam Dargay in Trashigang, this is Kinzang Lhaden, BBS News. The Royal Audit Authority's latest annual report reveals persistent quality issues in public construction, with 139 cases of poor work recorded during the 2023-2024 financial year. Despite follow-ups, only 91 of these cases were resolved, spanning 62 projects. The report urges the government and agencies to enforce stricter measures to curb substandard practices and safeguard public investments. According to the report, quality issues continue in public works, with agencies often accepting substandard materials and defective work. The report states that this is despite the existence of the National Construction Industry Policy 2020. The policy outlines quality improvement of construction works as one of its objectives. The report highlights that the problems are partly due to poor planning, improper designs, and lack of quality control. Insufficient monitoring and contractors failing to address defects during the liability period are also attributed to poor construction quality. The report recommends the Ministry of Infrastructure and Transport to evaluate and review the implementation of the National Construction Industry Policy 2020 to address gaps in implementation by executing agencies. In addition, it recommends agencies to take immediate measures to curb undesirable practices that compromise the quality of construction. These include enforcing stronger quality controls, keeping evidence or records of work through photos and videos, and using CCTVs at construction sites for better monitoring and supervision. The report mentions that the quality issues in public construction reduce the value of public investments and lead to socio-economic impacts. For Sangay Chozom, Karma Samten Wangda, BBS News. Residents of Tsangkha Gewog in Dagana are looking forward to the construction of a motorable bridge over the Sunkosh River. If a bridge is constructed, it will connect the Gewog with the Tsirang Wangdi Highway. They say the bridge will shorten their travel time significantly. Recently, a team of experts visited the site to assess the feasibility. Having a motorable bridge over the river will not only benefit residents of Tsangkha Gewog but also of Laja Gewog. Currently, people of Upper Tsangkha and Laja have to take a long detour to reach their villages, and people of Lower Tsangkha, such as those living in Gelekchu Gewog, use a suspension bridge after parking their cars along the Tsirang Wangdi Highway in Sirutar. र यहीँबाट चाहिँ सर्टकट हाम्रो पुल भएदेखि चाहिँ एकदम Having a motorable bridge here would shorten travel distance and benefit not only Tsangkha Gewog but also Laja Gewog and some parts of Dorjiegang Gewog. Without a motorable bridge, we face significant challenges. अब यो पुलले गर्दा एकदम दुःख छ। उता बाबेथाङबाट घुमेर यहाँ सिरु We have to travel over 30 kilometers to reach Serutar from our village when we travel via Bebithang. If a motorable bridge is constructed over Sunkosh, it will just take 3 kilometers. त्यसले गर्दाखेरि हामीलाई एकदमै दुःख छ। सरकारले हामीलाई दिनुभएको छ। हिजो अस्ति आएर, The government told us that we will be getting a motorable bridge. A survey has been already conducted recently. We would be grateful if the government could prioritize this and start construction works immediately. छिट्टै नै हामी यहाँ लगाइदिन्छौँ। Meanwhile, a team of experts from the Ministry of Infrastructure and Transport and Dagana District and Tsangkha Gewog administrations recently visited Sirutar, the proposed bridge site. The Infrastructure and Transport Minister, during the recent Meet the Press session, said the construction of the motorable bridge in the area would depend on the findings of the team. ད་འགན་ཁུར་འདི་ང་བཅས་ལུ་ལྷན་ཁག་ལུ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་འདི་ས་གནས་གཞུང་ལུ་ཕོག་སྟེ་འོང་ལགས། ད་ང་བཅས་ར་གཞུང་ལམ་འབད་བ་ཅིན་ཧའི་ཝེ་དང་རྫོང་ We do not have a separate budget allocated for the bridge construction in the 13th Five-Year Plan. But if the expert team concludes that constructing a motorable bridge is feasible and that it will benefit the community, then we'll have to start pre-planning works for the construction works. འོས་འབབ་འདུག་ཟེར་བ་ཅིན་ད་མི་སེར་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་སྔོན་འགོ་གི་ང་བཅས་ཀྱིས་ཧ་ལམ་འདི་ཚུ་འབད་དགོ་པས་ཕི་སི་བི་ལི་ཊི་ཨ་ནི་འདི་ཚུ། Meanwhile, over a telephone interview, Tsangkha Gup also emphasized the urgent need for a bridge. དང་ཤོས་སར་ཝེ་ནང་ལུ་འདི་ང་གིས་ཁོང་གི་སར་ཝེ་ཨིན་ཇི་ནིར་ཨིན་པ་ཅིན་ The expert team during the survey last time estimated that bridge construction work would cost more than 70 million ngultrum. I then consulted the Infrastructure and Transport Minister and our MP. They said the current bridge, which is over 20 million ngultrum, is for preliminary works and that they would release additional fund. They said that the bridge construction is approved. ཏན་ཏན་ར་ཨིན་ཟེར་མི་འདི་ཁོང་གིས་ང་བཅས་ལུ་དེ་སྦེ་གསུངས་ལགས་ང་བཅས་རྒེད་འོག་ལུ་འདི། Having a motorable bridge will not only shorten the travel time but also improve access to market for the farmers, boosting their economy. For Pema Tshewang in Dagana, Karma Samten Wangda, BBS News. Sanitation and hygiene in healthcare centers have seen significant improvements nationwide in recent years, according to local leaders and health officials. They attribute this to the introduction of the Water and Sanitation for Health Facility Improvement Tool, or the WASH Fit program. However, they are now calling for more inclusive facilities to better accommodate persons with disabilities, the elderly and children. Local leaders and health officials from across the country were brought together at the National WASH in Healthcare Facilities learning event held in Phuentsholing last week. They discussed on the challenges and successes of the WASH Fit program, which they are a part of. While participants acknowledged significant improvements in sanitation and hygiene, they emphasized the urgent need to make facilities more inclusive. ད་ལྟོ་ཚུན་ཚོད་ལོ་ལྔ་འཆར་གཞི་དང་པ་ལས་འགོ་བཙུགས། I feel that until now, we did not consider much about hygiene and sanitation for persons living with disabilities. So from here on, there's a need to take everyone into consideration while planning activities or projects. རྣམ་འབད་འབད་དེ་འཆར་གཞི་བརྩམ་དགོ་ནི་བཟུམ་ཅིག་དང་། ད་ལས་ཕར་ད་ཏེ་འདི་ད་ད་ལྟོ་འབད་བ་ཅིན། We have been told about the importance of focusing on inclusivity. So, we will talk with other govs in our district and work on to developing infrastructures that are disability friendly. ནཱ་ལས་དེ་སྦེ་ཨེ་སེམ་བི་ལི་གི་ཁ་ཐུག་ལས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་དེ་ནང་ལུ་ཏེ་ཕོ་མོ་འདྲ་མཉམ་གྱི་ We have made it necessary to have separate toilets for male and female. If it is not there, their ratings will be affected. We have also emphasized the need to have toilets that can be used by persons with disabilities, the elderly, and children. ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ག་འབད་དེ་འབད་རུང་ཏེ་ལོངས་སྤྱོདཔ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་གི། The Health Ministry, in partnership with SNV Bhutan, organized the event. The program aimed at strengthening and institutionalizing WASH Fit for a sustainable healthcare system is considered to be the first of its kind, where stakeholders from all the districts took part. For Kinley Dem in Phuentsholing, Deki Lhazom for BBS News. A reminder of the headlines. Her Majesty Queen Mother Dorji Wangmo Wangchuck graces International Climate Conference in Paro. Bhutan to build landmark international airport in Gelephu in the next 5 years. And audit report finds around 140 cases of poor quality of construction in public works, urges stricter measures. In the weather forecast from the NCHM, a mix of sunshine and passing clouds with gusty winds is expected to sweep across the northern and western regions tomorrow. And over the weekend, the skies will gradually shift to a mostly cloudy cover across the country. High altitude regions as well as the northern and some western and central areas may experience light snowfall or rain, particularly on Saturday evening or night. Well, that's all from the newsroom. You can catch our stories on our website as well as our social media platforms. Thank you for joining us. Take care. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every Dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the Dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 Dzongkhags, which is responsible for consultative decision-making at the Dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 Gewogs, which is responsible for participative decision-making at the Gewog level. Members are Gups, Mangmis, and Tshogpas. The Gup and Mangmi, elected directly by voters, serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzomdus in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like, beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Druk Air Corporation Limited announces vacancies for the post of one Associate Technical Service Officer, one Associate Administration Officer, one Associate Crew Training Officer, and one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with the other relevant documents within 3rd of January 2025 before 5 p.m. For further information on eligibility criteria, required documents and other important details of the position, please visit drukair.com.bt. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Bhutan Telecom Limited invites tender from the eligible firms for the supply of BT power equipment, including batteries, AVR, and solar panel for the year 2025. Tender documents must be submitted within 14th of January 2025 before 11 a.m., and it will be opened on the same day at 2 p.m. For further details, please visit tender.bt or email at jigdrel.wangchu@bt.bt or g1.kukhel@bt.bt or call 17112449 during office hours. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Telecom Limited invites tender from eligible firms for the construction of 15-meter monopole foundation under Thimphu Profit Center, construction of 40-meter and 30-meter tower foundation under Paro Profit Center, construction of 30-meter and 25-meter tower foundation under Wangdue Exchange, construction of 25-meter tower foundation under Punakha Profit Center, and construction of 30-meter tower foundation and barbed wire fencing under Haa Profit Center. Tender documents must be submitted within 8th of January 2025 before 12:30 p.m., and it will be opened on the same day at 2:30 p.m. For further details, please visit tender.bt or call 02343434 or extension number 4027 during office hours. The Druk Air Corporation Limited will be closing the financial year on 31st of December 2024. Therefore, the Druk Air Corporation Limited notifies its valued customers to kindly settle the outstanding amount by 25th of December 2024. Any party failing to settle the outstanding amount shall be restricted from accessing their services. Debtors are kindly requested to obtain balance confirmation certificates from their respective branch offices. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02-322-600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.